Miṅghādāye dhammavarañca nibbānapāpakaṃ. Sahampatena maggena mahābrahmena yācito. Catuddisaṃ pakāsanto lokanātho adesayī. Nandidaṃ sabbadevehi sabbasampattijātakaṃ. Sabbaṃ lokahitatthāya dhammacakkhaṃ bhaṇāma he. Evaṃ me sutaṃ. Ekaṃ samayaṃ bhagavā bārāṇasiyaṃ viharati isipatane migadāye. Tatra kho bhagavā paccavekkheyya bhikkhū āmantesi. Dveme bhikkhave antā pabbajitā na sevitabbā. Katame dve? Yo cāyaṃ kāmesu kāmasukhallikānuyogo hīno gammo pothujjaniko anariyo anatthasañhito. Yo cāyaṃ attakilamathānuyogo dukkho anariyo anatthasañhito. Ete kho bhikkhave ubho ante anupagamma majjhimāpaṭipadā tathāgatena abhisambuddhā cakkhukaraṇī ñāṇakaraṇī upasamāya abhiññāya sambodhāya nibbānāya saṃvattati. Katamā ca sā bhikkhave majjhimāpaṭipadā tathāgatena abhisambuddhā cakkhukaraṇī ñāṇakaraṇī upasamāya abhiññāya sambodhāya nibbānāya saṃvattati? Ayameva ariyo aṭṭhaṅgiko maggo. Seyyathīdaṃ sammādiṭṭhi sammāsaṅkappo sammāvācā sammākammanto sammāājīvo sammāvāyāmo sammāsati sammāsamādhi. Ayaṃ kho sā bhikkhave majjhimāpaṭipadā tathāgatena abhisambuddhā cakkhukaraṇī ñāṇakaraṇī upasamāya abhiññāya sambodhāya nibbānāya saṃvattati. Idaṃ kho pana bhikkhave dukkhaṃ ariyasaccaṃ. Jātipi dukkhā jarāpi dukkhā byādhipi dukkho maraṇampi dukkhaṃ. Appiyehi sampayogo dukkho piyehi vippayogo dukkho. Yampicchaṃ na labhante tampi dukkhaṃ saṅkhittena pañcupādānakkhandhā dukkhā. Idaṃ kho pana bhikkhave dukkhasamudayaṃ ariyasaccaṃ. Yāyaṃ taṇhā ponobbhavikā nandirāgasahagatā tatra tatrābhinandinī. Seyyathīdaṃ kāmataṇhā bhavataṇhā vibhavataṇhā. Idaṃ kho pana bhikkhave dukkhanirodhaṃ ariyasaccaṃ. Yo tassāyeva taṇhāya asesavirāganirodhocāgo paṭinissaggo mutti anālayo. Idaṃ kho pana bhikkhave dukkhanirodhagāminī paṭipadā ariyasaccaṃ. Ayameva ariyo aṭṭhaṅgiko maggo. Seyyathīdaṃ sammādiṭṭhi sammāsaṅkappo sammāvācā sammākammanto sammāājīvo sammāvāyāmo sammāsati sammāsamādhi. Idaṃ dukkhaṃ ariyasaccanti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. Taṃ kho panidaṃ dukkhaṃ ariyasaccaṃ pariññeyyanti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. Taṃ kho panidaṃ dukkhaṃ ariyasaccaṃ pariññeyyanti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi Paññā udapādi, vijjā udapādi, āloko udapādi. Idaṃ dukkhasamudayaṃ ariyasaccanti me bhikkhave, pubbe ananussutesu dhammesu cakkhuṃ udapādi, ñāṇaṃ udapādi, paññā udapādi, vijjā udapādi, āloko udapādi. Taṃ kho panidaṃ dukkhasamudayaṃ ariyasaccaṃ pahātabbanti me bhikkhave, pubbe ananussutesu dhammesu cakkhuṃ udapādi, ñāṇaṃ udapādi, paññā udapādi, vijjā udapādi, āloko udapādi. Taṃ kho panidaṃ dukkhasamudayaṃ ariyasaccaṃ pahīnanti me bhikkhave, pubbe ananussutesu dhammesu cakkhuṃ udapādi, ñāṇaṃ udapādi, paññā udapādi, vijjā udapādi, āloko udapādi. Idaṃ dukkhanirodhaṃ ariyasaccanti me bhikkhave, pubbe ananussutesu dhammesu cakkhuṃ udapādi, ñāṇaṃ udapādi, paññā udapādi, vijjā udapādi, āloko udapādi. Taṃ kho panidaṃ dukkhanirodhaṃ ariyasaccaṃ pahātabbanti me bhikkhave, pubbe ananussutesu dhammesu cakkhuṃ udapādi, ñāṇaṃ udapādi, paññā udapādi, vijjā udapādi, āloko udapādi. Taṃ kho panidaṃ dukkhanirodhaṃ ariyasaccanti me bhikkhave, pubbe ananussutesu dhammesu cakkhuṃ udapādi, ñāṇaṃ udapādi, paññā udapādi, vijjā udapādi, āloko udapādi. Idaṃ dukkhanirodhagāminī paṭipadā ariyasaccanti me bhikkhave, pubbe ananussutesu dhammesu cakkhuṃ udapādi, ñāṇaṃ udapādi, paññā udapādi, vijjā udapādi, āloko udapādi. Taṃ kho panidaṃ dukkhanirodhagāminī paṭipadā ariyasaccaṃ bhāvetabbanti me bhikkhave, pubbe ananussutesu dhammesu cakkhuṃ udapādi, ñāṇaṃ udapādi, paññā udapādi, vijjā udapādi, āloko udapādi. Taṃ kho panidaṃ dukkhanirodhagāminī paṭipadā ariyasaccaṃ bhāvitabbanti me bhikkhave, pubbe ananussutesu dhammesu cakkhuṃ udapādi, ñāṇaṃ udapādi, paññā udapādi, vijjā udapādi, āloko udapādi. Yāvakīvañca me bhikkhave imesu catūsu ariyasaccesu evantiparivaṭṭaṃ dvādasākāraṃ yathābhūtaṃ ñāṇadassanaṃ na suvisuddhaṃ ahosi. Neva tāhaṃ bhikkhave sadevake loke samārake sabrahmake sassamaṇabrāhmaṇiyā pajāya sadevamanussāya anuttaraṃ sammāsambodhiṃ abhisambodhiṃ abhijaññāsi. Yato ca me bhikkhave imesu catūsu ariyasaccesu evantiparivaṭṭaṃ dvādasākāraṃ yathābhūtaṃ ñāṇadassanaṃ suvisuddhaṃ ahosi. Athāhaṃ bhikkhave sadevake loke samārake sabrahmake sassamaṇabrāhmaṇiyā Bhāsayantāṃ devamanuttaraṃ sammāsambodhiṃ abhisambodhimabbhisaññāti. Ñāṇessapaññā me dassanaṃ udapādi, akuppā me vimutti ayamantimā jāti, natthidāni punabbhavoti. Idamavoca bhagavā. Attamanā pañcavaggiyā bhikkhū bhagavato bhāsitaṃ abhinandunti. Imasmiñca pana veyyākaraṇīye paññāne āyasmato Koṇḍaññassa virajaṃ vimalaṃ dhammacakkhuṃ udapādi: yaṅkiñci samudayadhammaṃ sabbantaṃ nirodhadhammanti. Pavattati me pana bhagavatā dhammacakkaṃ bhummā devā saddamanussāvesuṃ: Yadidaṃ bhagavā Bārāṇasiyaṃ Isipatane Migadāye anuttaraṃ dhammacakkaṃ pavattati, appaṭivattiyaṃ samaṇena vā brāhmaṇena vā devena vā mārena vā brahmunā vā kenaci vā lokasminti. Bhummānaṃ devānaṃ saddaṃ sutvā cātummahārājikā devā saddamanussāvesuṃ: Yadidaṃ bhagavā Bārāṇasiyaṃ Isipatane Migadāye anuttaraṃ dhammacakkaṃ pavattati, appaṭivattiyaṃ samaṇena vā brāhmaṇena vā devena vā mārena vā brahmunā vā kenaci vā lokasminti. Cātummahārājikā devānaṃ saddaṃ sutvā tāvatiṃsā devā saddamanussāvesuṃ: Yadidaṃ bhagavā Bārāṇasiyaṃ Isipatane Migadāye anuttaraṃ dhammacakkaṃ pavattati, appaṭivattiyaṃ samaṇena vā brāhmaṇena vā devena vā mārena vā brahmunā vā kenaci vā lokasminti. Tāvatiṃsā devānaṃ saddaṃ sutvā yāmā devā saddamanussāvesuṃ: Yadidaṃ bhagavā Bārāṇasiyaṃ Isipatane Migadāye anuttaraṃ dhammacakkaṃ pavattitaṃ, appaṭivattiyaṃ samaṇena vā brāhmaṇena vā devena vā mārena vā brahmunā vā kenaci vā lokasminti. Yāmānaṃ devānaṃ saddaṃ sutvā tusitā devā saddamanussāvesuṃ: Yadidaṃ bhagavā Bārāṇasiyaṃ Isipatane Migadāye anuttaraṃ dhammacakkaṃ pavattitaṃ, appaṭivattiyaṃ samaṇena vā brāhmaṇena vā devena vā mārena vā brahmunā vā kenaci vā lokasminti. Tusitānaṃ devānaṃ saddaṃ sutvā nimmānaratī devā saddamanussāvesuṃ: Yadidaṃ bhagavā Bārāṇasiyaṃ Isipatane Migadāye anuttaraṃ dhammacakkaṃ pavattitaṃ, appaṭivattiyaṃ samaṇena vā brāhmaṇena vā devena vā mārena vā brahmunā vā kenaci vā lokasminti. Nimmānaratīnaṃ devānaṃ saddaṃ sutvā paranimmānavasavattī devā saddamanussāvesuṃ: Yadidaṃ bhagavā Bārāṇasiyaṃ Isipatane Migadāye anuttaraṃ dhammacakkaṃ pavattitaṃ, appaṭivattiyaṃ samaṇena vā brāhmaṇena vā devena vā mārena vā brahmunā vā kenaci vā lokasminti. Paranimmitavasavattināṃ devānaṃ saddaṃ sutvā brahmalokā devā saddamanussāvesuṃ: Yadidaṃ bhagavā Bārāṇasiyaṃ Isipatane Migadāye anuttaraṃ dhammacakkaṃ pavattitaṃ, appaṭivattiyaṃ samaṇena vā brāhmaṇena vā devena vā mārena vā brahmunā vā kenaci vā lokasminti. Itiha tena khaṇena tena samayena tena muhuttena yāva brahmalokā sattā abbhuggachanti. Āyasā dasasahassakā dhātu saṅkampi sampakampi sampavedhi. Appamāṇo ca uḷāro obhāso loke pāturahosi atikkammaṃ devānaṃ devānubhāvanti. Atha kho bhagavā etaṃ udānaṃ udānesi: Iññā devatā bho koṇḍañño, iññā devatā bho koṇḍaññoti. Itihidaṃ āyasmato koṇḍaññassa iññāti koṇḍañño yeva nāmaṃ ahosi. Atha kho āyasmā iññāti koṇḍañño diṭṭhadhammo pattadhammo vigatadhammo pariyogāradhammo tiṇṇaṃ vicikicchā vigatakaṭhaṅgato visarissapatto appaṭicchayyo. Sādhu dassane bhagavantaṃ etadavoca: Labheyyahaṃ bhante bhagavato sandiṭṭhike bāpicchaṃ, labheyyaṃ upasampādāti. Ehi bhikkhūti bhagavā avoca. Svākkhāto dhammo saraṇabrahmacariyaṃ sammādukkhaṃ ariyakiriyāti tāva tassa āyasmato upasampadā hoti. Dhammacakkappavattanasuttaṃ niṭṭhitaṃ. Bhavantu oṇātecāva kappeyma lokiyaṃ မြတ်များနိဗ္ဗာန်ကို ဒေဝီစက္ခုံ လျက် ကလျာဏ ဩ သူတော်ကောင်းတို့ catuddesaṃ dukkhasamudaya nirodhāni မဂ္ဂသင်္ညာ လေးသစ္စာ ဟု လွန်စွာ ခက်ခဲ တရား နတ် ကို pakassantu သင့်မြှုပ် ကောင်းစဉ် ကောင်းကင်နှင့် လ ယထာ ကဲ့သို့ ထင်ရှားစွာ ဟောတော်မူတတ်သော lokanātho လူ နတ် ဗြဟ္မာ သတ္တဝါ တို့ ၏ ဟံၣ်တရခုံ တို့ ၏ ခိုလှုံကြသော ကိုးစား မှီခိုရာ လည်း ဖြစ်တော်မူသော မြတ်စွာဘုရား သခင် ကိုယ်တော်မြတ်ကြီး သည် sahampati nāmake သုံးတိုင် ပုဒ်သာ ကျော်ကြား နန္တိ သဟန္ပတိ အမည်ရှိသော မဟာဗြဟ္မာ ဧဆံအဟုံးကြောင့် တောက်တောက် ထင်လျက် မြတ်သော မျက်မှောက်မင်းကြီး သည် ယသိတော သုတ္တ မဟာမြေဩဇာ ကို ဟောပြဆင့်ငါ ပြည့်သာညွတ်တ ချုပ်ထား တောင်းပန်အပ်သည် ဖြစ် ၍ iddhibhāsana-nāmake ဘုရား ပစ္စည်းကဗုဒ္ဓ အရိယ သခင် ထက်အချင်း သူများ တို့ ကောင်းကင်ထဲ မှ ဆင်းသက်ရာ ပြန်ကြွတော်မူရာ ဖြစ်သော ပုပ္ပန္နီ ဣတိပသန အမည်ရှိသော မင်္ဂလာယဉ် သောကခပ်သိမ်းတို့ အား လွတ်ကင်းဝေး ရန် ဘေးမဲ့ပျက်ရာ ဖြစ်သင့်သောကြောင့် မင်္ဂလာဟုံ ယခုန် မြန်ကျိုး အင်္ဂနံတော်ကြီး၌ ပစ္စဝေက္ခိဏံ ဘိက္ခု ပစ္စဝေက္ခိဏံ ဘိက္ခုနံ ကောဋ္ဌညနဝ ပမဟာနံ ထိမ်းဝံအသ္တစိ ပတ္တိယံ ဟု နာမဘွဲ့ရှိ ဝဂ္ဂိသခင် ထက်အချင်း ငါးဦးတို့ အား နိဗ္ဗာနပါပကံ အိုနာသေရေ ဒုက္ခဘေးမှ ကင်းဝေးရာ မမြတ်နိဗ္ဗာန်သို့ ဧကံ ဆက်ဆက် ရုံးစေတထတ်သော ဓမ္မဝရံ နတ်လူဗြဟ္မာ ဆုချရေး ပက်စီးခြင်း တငါ ဆတ္တသင်္ချေ မရေတွက်လောက်အောင် လွန်စွာ မုန့်မို့ မဂ်ဖိုလ်သိုလှောင် တရားမွန်သော အမှန်အစစ် ပေးမြတ်ဖြစ်သော တရားထူး လည်းဖြစ်ပေတတ်သော ယံ ဓမ္မစက္ကံ သုံးဖို့ တဿနံၸ ပူဇော် အကျင့် ဓမ္မစကြာ တရားတော်များကို အဋ္ဌေတယိ ရွှေဉာဏ် ကွီးမြင်လျက် တရားဥ ဟောတော်မူလေပြီ သဗ္ဗဒေဝေဟိ အလုံးစုံသော သမုဒ္ဒေန ဥပုဗ္ဗုဒ္ဓေ ဝိသုဒ္ဓေန အပေါင်းတို့သည် နိုင်တည်တိုင် လွန်စွာဆုံးမဲ့ လိုလားနှစ်သက်အပ်သော Sabbasaṃparittārakaṃ သံသရာပစ္စုပ္ပန် လောကု လောကီ နှစ်လီဖြစ်ခြင်း အစဉ်စဉ်တို့ကို အပြီးတန်စေတတ်သော တန္ဓမ္မစက္ကံ သုံးတိုင်ပုံသူ လမ်းလူပြမ သုံးလွှာလိုလား ထောဓမ္မစကြာ တရားတော်များကို ဟေ ကျေးဇူးတခင် ထိုအရှင် သွန်သင်ညွှန်ပြ ဩဝါဒဖြင့် နေကြကုန်လေ မိတ်ဆွေအပေါင်း ဩသူတော်ကောင်းတို့။ Mayaṃ အမှန် လေးချက် တရားနာကို တရားနယ်ကို မျက်မှောက်ထင်ထင် အိပ်မက်တွင်မြင် မမြင်ရသမှု အကြောင်းကျိုးကြောင့် ယခုတိုင် သံသရာမှ တခြားခြားလေးက မြုပ်နေကြရသည် ဒုက္ခသစ္စာ အကျွန်ုပ် ဒုက္ခကောင်း ကျွန်ုပ်တို့သည် မဂ္ဂဖလသုခတရား ပစ္စေက အင်း ထေ အရှင်တို့ကဲ့သို့ စိတ်တည်ညွှန်ခြင်း မဂ်ဖိုလ်ရတနာမြတ်ခြင်းသာကို ကောင်းစွာရကြခြင်းအကျိုးငှာ Paṇāma ကပ္ပကပ္ပ သင်္ချာသင်္ချာ အလွန်ကြာမှ တခါတနေ့ နာယပင်မှုအကြောင်းပြု၍ ယခုသေချာ ညီညာဖြာဖြာ ကောင်းစွာညွှန်တွား ရောဖြောင့် သရေစေကြပါကုန်စို့။ Bhante Mahākassapa အရှင်ဘုရား မေ ဘုရားတပည့်တော် အာနန္ဒာသည် ဘဂဝတော မြတ်စွာဘုရား၏ အထံတော်မှ ဧဝံ ဤသို့ သုတ္တံ နာကြား မှတ်သားလျက်ပါသည်။ Ekaṃ samayaṃ အခါတစ်ပါး၌ ဘဂဝါ မြတ်စွာဘုရားသည် ဗာရာဏသီယံ ဗာရာဏသီပြည်၏ အနီးဖြစ်သော ဣဒိပဿနေ ဣဒိပဿန အမည်ရသော မင်္ဂလာရေ သားသမင်းတော်အား ပေးမေးပေးရာဖြစ်သော မင်္ဂလာဟော ရကုံသာမော အင်းကျင်းတို့၌ ဝိဟာရတိ သီတင်းသုံးနေတော်မူ၏။ တတြ ထိုအခါ၌ ဘဂဝါ မြတ်စွာဘုရားသည် ပဉ္စဝဂ္ဂိ ပဉ္စဝဂ္ဂိ အမည်ရှိသော ဘိက္ခုရဟန်းတော်တို့ကို အာမန္တေတိ မိန့်တော်မူပြီး။ ဘိက္ခဝေ ရဟန်းတော်ထွေ နှစ်ပါးကုန်သော ဣမေ အန္တ ဤအစုအဖွဲ့တို့ကို ပာပိစိတေန ရသေ့ရဟန်းအဖြစ်သော ကာယောကဲ့သို့သည် နသေ ဝိတပ္ပ မမှီဝဲထိုက်ကုန်။ ဒွေ နှစ်မျိုးတို့ဟူသည် ကတမေ အဘယ်သို့နည်းဟူမူကား ဟိနော ယုတ်ညံ့သော ဂမ္မော ရွာနယ်ဖြစ်သော ဝါ ရွာနေသူတို့၏ ဥစ္စာဖြစ်သော ပုထုဇနိကို ပုထုဇဉ်လူအပေါင်းသည် အလျက်အကျက် ကျက်အပ်သော အနရိယုံ ကိလေသာတို့မှ မကွဲမကွာသဖြင့် မသန့်ရှင်းမစင်ကြယ်သော ဝါအရိယာတို့၏ ဥစ္စာမဟုတ်သော အနတ္ထသံဟိတုံ စီးပွားနှင့်မစခြင်းသော ကာမေသု ဝတ္ထုအာရုံ ကာမဂုဏ်တို့၌ ယောဇာယံ ကာမသုက္ခလိကာနုယောဂော အကျင့်ကင်းသောသော ကိလေသာကာမနှင့် ယှဉ်သောချမ်းသာကို အဖန်ဖန်အားထုတ်ရခြင်းသည်၎င်း၊ ဒုက္ခ ဆင်းရဲကြောင့်ဖြစ်သော အနရိယုံ ကိလေသာတို့မှ မကွဲမကွာသဖြင့် မသန့်ရှင်းမစင်ကြယ်သော ဝါအရိယာတို့၏ ဥစ္စာမဟုတ်သော အနတ္ထသံဟိတုံ စီးပွားနှင့်မယှဉ်သော ယောဇာယံ အတ္တကိလေမထာနုယောဂော အကျင့်ကင်းသောသော ဤခန္ဓာကို ပင်ပန်းကြောင်းအကျင့်ကို အဖန်ဖန်အားထုတ်ကြပါပြီတည်း။ ဘိက္ခဝေ ရဟန်းတော်ဥပုသ်နှစ်ပါးကုန်သော ဣတေ အန္တေ ဤအဖွဲ့အစုတို့ကို အနုပကမ္မ မကာယုကြမူ၍ တထာဂတေ ငါဘုရားရှင်သည် အဘိသမ္ဗုဒ္ဓ ထောထွန်း၍ သိတော်မူအပ်ပြီးသော မဇ္ဈိမ အလယ်လတ်ဖြစ်သော ပရိပါဒအကျင့်သည် စက္ခုကရဏီ ပညာစက္ခုပြုနိုင်၏။ ဉာဏကရဏီ အသိဉာဏ်ဉာဏ်ကိုပြုနိုင်၏။ ဥပသမယ ကိလေသာတို့၏ ငြိမ်းအေးခြင်းငှာ ဝါ ဥပသေတိ နိဗ္ဗာန်ရာသို့ငှာ အဘိညာယ သစ္စာလေးပါးကို ထောထွန်း၍ သိခြင်းငှာ Sammodāya သစ္စာလေးပါးကို ကောင်းစွာသိခြင်းငှာ Nibbānāya နိဗ္ဗာန်အကျိုးငှာ Saṃvattanti ဖြစ်၏။ Bhikkhave ရဟန်းတော် တထာဂတေန မြတ်စွာဘုရားသည် abhisambuddhā abhisambuddhā ထိုးထွင်း၍ သိအပ်ပြီးသော Maksimo အလင်းအလတ်ဖြစ်သော ယံပရိပါဒံ အကျင့်မြတ်သည် ယံ မဇ္ဈိမပရိပဒ အကျင့် မဇ္ဈိမပရိပဒ အကျင့်မြတ်သည် Cakkhukaraṇī ပညာမျက်စိကိုပြုနိုင်၏။ Ñāṇakaraṇī အသိဉာဏ်ကိုပြုနိုင်၏။ Upasamāya ကိလေသာတို့၏ ငြိမ်းငြိမ်းခြင်းငှာ Abhiññāya သစ္စာလေးပါးကို ထိုးထွင်း၍ သိခြင်းငှာ Sammodāya သစ္စာလေးပါးကို ကောင်းစွာသိခြင်းငှာ Nibbānāya နိဗ္ဗာန်ကို အကျိုးပြုခြင်းငှာ Saṃvattanti ဖြစ်၏။ တံ ထိုမဇ္ဈိမပရိပဒ အကျင့်မြတ်ဟူသည် Katamāsā abhidhipāni အရိယကိလေသာတို့မှ ကင်းဝေးသော ဝါ ကိလေသာတို့မှ ကင်းဝေးသဖြင့် ဖြူစင်စိမ်းရှင်းသော အဋ္ဌင်္ဂိကော ခြောက်ပါးသော အင်္ဂါရှိသော Ayameva မေဃော ဤမဂ်သည်လည်း teyāthiṃ ထိုအရိယအဋ္ဌင်္ဂိကမဂ်ဟူသည် abhini sammādiṭṭhi သမ္မာဒိဋ္ဌိ ကောင်းစွာသိမြင်သော သဘောတရားသည်၎င်း Sammāsaṅkappo ကောင်းစွာကြံစည်တတ်သော သဘောတရားသည်၎င်း Sammāvācā ကောင်းစွာပြောဆိုသော သဘောတရားသည်၎င်း Sammākammanto ကောင်းစွာပြုလုပ်သော သဘောတရားသည်၎င်း Sammāājīvo ကောင်းစွာအသက်မွေးကြောင်း သဘောတရားသည်၎င်း Sammāvāyāmo ကောင်းစွာအားထုတ်တတ်သော သဘောတရားသည်၎င်း Sammāsati ကောင်းစွာအမှတ်ရသော သဘောတရားသည်၎င်း Sammāsamādhi ကောင်းစွာစိတ်ကိုထားကြောင်းဖြစ်သော သဘောတရားသည်၎င်း Bhikkhave ရဟန်းတို့ katena မြတ်စွာဘုရားသည် tathāgatena မြတ်စွာဘုရားသည် abhisambudhāya abhisambudhāya ထိုးထွင်း၍ သိပြီးအပ်သော majjhimāya အလင်းအလတ်ဖြစ်သော ပရိပဒ အကျင့်သည် ယံမဇ္ဈိမပရိပဒ အကျင့် မဇ္ဈိမပရိပဒ အကျင့်မြတ်သည် cakkhukaraṇī ပညာမျက်စိကို သိနှင့်ပြုနိုင်၏။ Ñāṇakaraṇī အသိဉာဏ်ကိုပြုနိုင်၏။ Upasamāya ကိလေသာတို့၏ ငြိမ်းအေးခြင်းငှာ abhiññāya သစ္စာလေးပါးကို ထိုးထွင်း၍ သိခြင်းငှာ sammodhāya သစ္စာလေးပါးကို ကောင်းစွာသိခြင်းငှာ nibbānāya နိဗ္ဗာန်ကို အကျိုးပြုခြင်းငှာ saṃvattanti ဖြစ်၏။ တံ ထိုအကျင့်မြတ်ဟူသည် ayaṃ ဤသည်တို့ပင်တည်း။ Bhikkhave ရဟန်းတို့ idaṃ ခော pana ဤမင်းတော်မူအလတံ သည်ကား dukkhaṃ ဒုက္ခဖြစ်သော vā စစ်ဆုပ်အပ်သော ajinitā ဖြစ်သော အရိယသစ္စာ အရိယသစ္စာပါပေတည်း vā အရိယတို့သည် ထိုးထွင်း၍ သိအပ်သော အမှန်တရားပါပေတည်း။ Jātipi paṭicchante နေရခြင်းသည်လည်း ဒုက္ခ ဆင်းရဲကြောင်းတည်း။ Jarāpi ယွန်ယွန်ယိုယွင်းခြင်း အိုရခြင်းသည်လည်း ဒုက္ခဆင်းရဲခြင်းပါပေတည်း။ Byādhipi မနာ မကျန်းမမာ ဖျားနာရခြင်းသည်လည်း ဒုက္ခဆင်းရဲကြောင်းပါပေတည်း။ Maraṇampi suddhimane သေရခြင်းသည်လည်း ဒုက္ခဆင်းရဲကြောင်းပါပေတည်း။ Appiyehi မချစ်မနှစ်သက်အပ်သော သတ္တဝါ သင်္ခါရတို့နှင့် sampayogo အတူတကွ ပေါင်းစုံရခြင်းသည်လည်း ဒုက္ခဆင်းရဲကြောင်းပါပေတည်း။ Piyehi ချစ်ရနှစ်သက်အပ်သော သတ္တဝါတို့နှင့် vippayogo ကွဲကွဲရခြင်းသည်လည်း ကွဲကွာရခြင်းသည်လည်း ဒုက္ခဆင်းရဲကြောင်းပါပေတည်း။ Yampi အကြင် လောကတရားဖြင့်လည်း issitaṃ mayā နံသောအရာ အလိုရှိသောသူသည် bhava အလိုရှိပါလျက် nābhiratī mayā tampi ထို mayā နံသောအရာကို အလိုရှိကြောင်း လောဘတရားသည်လည်း ဒုက္ခဆင်းရဲကြောင်းပါပေတည်း။ Saṅkhittena အကျဉ်းအားဖြင့် ဘီဇငါးပါးကုန်သော Upādānakkhandhā ဥပါဒံတို့၏ အာရုံဖြစ်သော ခန္ဓာတို့သည် ဒုက္ခဆင်းရဲကြောင့် တရားလွတ်ပါပေတည်း။ Bhagave ရဟန်းတော် Idaṃ kho pana ဤမိန့်တော်မူအား လတံ သည်ကား Dukkhasamudayo ကံကိလေသာ ကြွင်းမည်အကြောင်းနှင့် ပေါင်းမည်အပ်သော ဒုက္ခ၏အကြောင်းဖြစ်သော အရိယသစ္စာ အရိယသစ္စာတရားပါပေတည်း။ Yāyaṃ taṇhā အစဉ်ကဲ့သို့သော တဏှာသည် ponobbhavikā တဖန်ဘဝကို ပြုပြင်ခြင်းအလေ့ရှိ၏။ Nandirāgasahagatā ဂတရူပရုံစသည်တို့၏ နှစ်သက်၍ တမဲ့တတ်သည် အဖြစ်နှင့်တကွ ဖြစ်တတ်၏။ Tatra tatra ထိုဘဝမှထိုထို အာရုံ၌ abhinanditi အလွန်နှစ်မြတ်နှစ်သက်တတ်၏။ Niyyānikato taṇhā ဟူသည့် အပါယ်ဘနှင့် kāmataṇhā ငေါက်ဖြန့်အာရုံ ကာမဂုဏ်တို့၌ တမဲ့နှစ်သက်တတ်သော ကာမတဏှာသည်၎င်း၊ bhavataṇhā ရူပရုံ ကာရုံစသည်တို့ကို မှီဝဲ သတ္တတဒိဋ္ဌိနှင့်တကွ ဖြစ်သော တဏှာသည်၎င်း၊ vibhavataṇhā ထိုရူပစသော အာရုံသည် ပျက်၏ဟုဖြစ်သော ucchedadiṭṭhi နှင့်တကွ ဖြစ်သော တဏှာသည်ပင်တည်း။ Bhagave ရဟန်းတော် Idaṃ kho pana ဤသို့ မိန့်အားလတံသော တရားသည်ကား dukkhanirodho ဒုက္ခ၏ချုပ်ရာဖြစ်သော ဝါဒုက္ခ၏ချုပ်ကြောင့်ဖြစ်သော အရိယသစ္စာ တတ္တ အရိယသစ္စာ အရိယသစ္စာပါပေတည်း။ Tatreva taṇhāya ထိုတဏှာသုံးမျိုး၏ပင် yo attita virāganirodho အစဉ် အရဟတ္တမဂ် အကြွင်းအမြတ်မရှိအောင် ချုပ်ငြိမ်းရာနိဗ္ဗာန်သည် yo sakko အစဉ် စွမ်းအားရာနိဗ္ဗာန်သည် yo paṭinissaggo အစဉ် လွှမ်းအားရာနိဗ္ဗာန်သည် yā vimutti အစဉ် လွှမ်းအားရာနိဗ္ဗာန်သည် yo ālambho အစဉ် ကင်းငြိမ်းခြင်းမရှိရာနိဗ္ဗာန်သည် atthi ရှိ၏။ Idaṃ ဤနိဗ္ဗာန်သည် dukkhanirodho ဒုက္ခ၏ချုပ်ရာဖြစ်သော အရိယသစ္စာ အရိယသစ္စာပါပေတည်း။ Bhagave ရဟန်းတော် Idaṃ kho pana ဤသည်ကား dukkhanirodhagāminī paṭipadā ဒုက္ခ dukkhanirodhagāminī ဒုက္ခ၏ချုပ်ရာနိဗ္ဗာန်သို့ အာရုံပြုသောအားဖြင့် သွားတတ်သော ပဋိပဒါ အကျင့်ဖြစ်သော အရိယသစ္စာ အရိယသစ္စာပါပေတည်း။ Ariyo ကိလေသာတို့မှ ဝေးကွာသော aṭṭhaṅgiko ခြောက်ပါးသော အင်္ဂါရှိသော ayameva maggo ဤမဂ်သည်တို့ပင်တည်း။ Niyyānikaṃ ထိုအရိယ အထအင်္ဂါမဂ်ဟူသည့် အပါယ်ဘနှင့် သမ္မာဒိဋ္ဌိ ကောင်းစွာသိမြင်တတ်သော သဘောတရားသည်၎င်း၊ သမ္မာသင်္ကပ္ပော ကောင်းစွာကြံစည်တတ်သော သဘောတရားသည်၎င်း၊ သမ္မာဝါစာ ကောင်းစွာပြောဆိုကြောင်းဖြစ်သော သဘောတရားသည်၎င်း၊ သမ္မာကမ္မန္တော ကောင်းစွာပြုလုပ်သော သဘောတရားသည်၎င်း၊ သမ္မာအာဇီဝ ကောင်းစွာအသက်မွေးကြောင်း သဘောတရားသည်၎င်း၊ သမ္မာဝါယာမော ကောင်းစွာအားထုတ်သော သဘောတရားသည်၎င်း၊ သမ္မာသတိ ကောင်းစွာအမှတ်ရတတ်သော သဘောတရားသည်၎င်း၊ သမ္မာသမာဓိ ကောင်းစွာထိုးထွင်း၍ သိကြောင်းဖြစ်သော သဘောတရားသည်၎င်း။ Bhagave ရဟန်းတော် idaṃ ဤတရားတော်သည် ဒုက္ခ ဒုက္ခဖြစ်သော အရိယသစ္စာ အရိယသစ္စာပါပေတည်း။ Iti ဤသို့ မေ ငါ၏ဝါ ငါဘုရားသည် ပုဗ္ဗေ ရှေ့၌ အနနုဒ္ဓေသု တဆင့်စကားမကြားအပ်ဘူးကုန်သော ဓမ္မေသု သစ္စာလေးပါးတရားတော်၌ စက္ခု ဉာဏ်စက္ခု ဥဒပ္ပတ္တိ ထင်ရှားဖြစ်ပြီ။ ဉာဏံ သိတတ်သောဉာဏ်သည် ဥဒပ္ပတ္တိ ထင်ရှားဖြစ်ပြီ။ ပညာ အဖြာအဖြင့် သိတတ်သောပညာသည် ဥဒပ္ပတ္တိ ထင်ရှားဖြစ်ပြီ။ ဝိဇ္ဇာယ ထိုးထွင်း၍ သိတတ်သောဉာဏ်ဝိဇ္ဇာသည်လည်း ဥဒပ္ပတ္တိ ထင်ရှားဖြစ်ပြီ။ အာလောကော ဉာဏ်အလင်းရောင်သည်လည်း ဥဒပ္ပတ္တိ ထင်ရှားဖြစ်ပြီ။ Bhagave ရဟန်းတော် ဒုက္ခ ဒုက္ခဖြစ်သော တံ ဣဒံ အရိယသစ္စာ ထိုကဲ့သို့ အရိယသစ္စာကို ပရိညတ် ပိုင်းခြား၍ သိတတ်သိတတ်၏။ Iti ဤသို့ မေ ငါ၏ဝါ ငါသည် ပုဗ္ဗေ ရှေ့၌ အနနုဒ္ဓေသု တဆင့်စကားမကြားဘူးအပ်ကုန်သော ဓမ္မေသု သစ္စာလေးပါးတရားတော်၌ စက္ခု ဉာဏ်စက္ခုသည် udapādi ထင်ရှားဖြစ်ပြီ။ Ñāṇaṃ သင်တတ်သောဉာဏ်သည် udapādi ထင်ရှားဖြစ်ပြီ။ Paññā အပြားအားဖြင့် သိတတ်သောပညာသည် udapādi ထင်ရှားဖြစ်ပြီ။ Vijjā တောထွင်း၍ သိတတ်သောဝိဇ္ဇာဉာဏ်သည်လည်း udapādi ထင်ရှားဖြစ်ပြီ။ Āloko ဉာဏ်အလင်းရောင်သည်လည်း udapādi ထင်ရှားဖြစ်ပြီ။ Bhikkhave ရဟန်းတို့၊ dukkhaṃ ဒုက္ခဖြစ်သော taṃ idaṃ ariyasaccaṃ ထိုကင်းသောအရိယသစ္စာကို pariññātaṃ ပိုင်းခြား၍ သိအပ်ပြီ။ Iti ဤသို့ me ငါ eva ငါသည် pubbe ယိင်း ananussutesu တဆင်စကားမှ ကြားဘူးအပ်ကုန်သော dhammesu သစ္စာလေးပါးတရားတို့၌ cakkhu ဉာဏ်စက္ခုသည် udapādi ထင်ရှားဖြစ်ပြီ။ Ñāṇaṃ သိတတ်ကုန်သောဉာဏ်သည်လည်း udapādi ထင်ရှားဖြစ်ပြီ။ Paññā အပြားအားဖြင့် သိတတ်သောပညာသည်လည်း udapādi ထင်ရှားဖြစ်ပြီ။ Vijjā တောထွင်း၍ သိတတ်သောဝိဇ္ဇာသည်လည်း udapādi ထင်ရှားဖြစ်ပြီ။ Āloko ဉာဏ်ရောင်အလင်းသည်လည်း udapādi ထင်ရှားဖြစ်ပြီ။ Bhikkhave ရဟန်းတို့၊ idaṃ dhammasaccaṃ ဤသဘောတရားသည် dukkhasamudayaṃ ဒုက္ခ၏အရိယသစ္စာ အရိယသစ္စာပါပေတည်း။ Me ငါ eva ငါသည် pubbe ယိင်း ananussutesu တဆင်စကားမှ ကြားဘူးအပ်ကုန်သော dhammesu သစ္စာလေးပါးတရားတို့၌ cakkhu ဉာဏ်စက္ခုသည် udapādi ထင်ရှားဖြစ်၏။ Ñāṇaṃ သိတတ်သောဉာဏ်သည် udapādi ထင်ရှားဖြစ်ပြီ။ Paññā အပြားအားဖြင့် သိတတ်သောပညာသည် udapādi ထင်ရှားဖြစ်ပြီ။ Vijjāya တောထွင်း၍ သိတတ်သောဝိဇ္ဇာသည်လည်း udapādi ထင်ရှားဖြစ်ပြီ။ Āloko ဉာဏ်၏အလင်းရောင်သည်လည်း udapādi ထင်ရှားဖြစ်ပြီ။ Bhikkhave ရဟန်းတို့၊ bhikkhave ရဟန်းတို့၊ dukkhasamudayaṃ ဒုက္ခ၏အကြောင်းဖြစ်သော taṃ idaṃ ariyasaccaṃ အရိယသစ္စာကို pahātabbaṃ ပယ်ထိုက်၏။ Iti ဤသို့ me ငါ eva ငါသည် pubbe ယိင်း ananussutesu တဆင်စကားမှ ကြားဘူးအပ်ကုန်သော dhammesu သစ္စာလေးပါးတရားတို့၌ cakkhu ဉာဏ်စက္ခုသည် udapādi ထင်ရှားဖြစ်ပြီ။ Ñāṇaṃ သိတတ်သောဉာဏ်သည် udapādi ထင်ရှားဖြစ်ပြီ။ Paññāya အပြားအားဖြင့် သိတတ်သောပညာသည်လည်း udapādi ထင်ရှားဖြစ်ပြီ။ Vijjāya တောထွင်း၍ သိတတ်သောဉာဏ်ဝိဇ္ဇာသည်လည်း udapādi ထင်ရှားဖြစ်ပြီ။ Āloko ဉာဏ်အလင်းရောင်သည်လည်း udapādi ထင်ရှားဖြစ်ပြီ။ Bhikkhave ရဟန်းတို့၊ dukkhasamudayaṃ ဒုက္ခ၏အကြောင်းဖြစ် taṃ idaṃ ariyasaccaṃ ဤသစ္စာတရားအရိယသစ္စာကို pahīnaṃ ပယ်အပ်ပြီ။ Iti ဤသို့ me ငါ eva ငါသည် pubbe ယိင်း ananussutesu တဆင်စကားမှ ကြားဘူးအပ်ကုန်သော dhammesu သစ္စာလေးပါးတရားတို့၌ cakkhu ဉာဏ်စက္ခုသည် udapādi ထင်ရှားဖြစ်ပြီ။ Ñāṇaṃ သိတတ်သောဉာဏ်သည်လည်း udapādi ထင်ရှားဖြစ်ပြီ။ Paññā အပြားအားဖြင့် သိတတ်သောပညာသည်လည်း udapādi ထင်ရှားဖြစ်ပြီ။ Vijjāya တောထွင်း၍ သိတတ်သောဉာဏ်ဝိဇ္ဇာသည် udapādi ထင်ရှားဖြစ်ပြီ။ Āloko ဉာဏ်အလင်းရောင်သည်လည်း udapādi ထင်ရှားဖြစ်ပြီ။ Bhikkhave ရဟန်းတို့၊ idaṃ saccaṃ ဤတရားသည် dukkhanirodhaṃ ဒုက္ခ၏ချုပ်ရာဖြစ်သော ariyasaccaṃ အရိယသစ္စာပါပေတည်း။ Iti ဤသို့ me ငါ eva ငါသည် pubbe ယိင်း ananussutesu တဆင်စကားမှ ကြားဘူးအပ်ကုန်သော dhammesu သစ္စာလေးပါးတရားတို့၌ cakkhu ဉာဏ်စက္ခုသည် udapādi ထင်ရှားဖြစ်ပြီ။ Ñāṇaṃ သိတတ်သောဉာဏ်သည်လည်း udapādi ထင်ရှားဖြစ်ပြီ။ Paññāya အပြားအားဖြင့် သိတတ်သောပညာသည် udapādi ထင်ရှားဖြစ်ပြီ။ Vijjā တောထွင်း၍ သိတတ်သောဉာဏ်ဝိဇ္ဇာသည် udapādi ထင်ရှားဖြစ်ပြီ။ Āloko ဉာဏ်အလင်းရောင်သည်လည်း udapādi ထင်ရှားဖြစ်ပြီ။ Bhikkhave ရဟန်းတို့၊ dukkhanirodhaṃ ဒုက္ခ၏ချုပ်ရာဖြစ်သော taṃ idaṃ ariyasaccaṃ ဤအရိယသစ္စာကို sacchikaraṇaṃ မျက်မှောက်ပြုအပ်၊ မျက်မှောက်ပြုထိုက်၏။ Iti ဤသို့ me ငါ eva ငါသည် pubbe ယိင်း ananussutesu တဆင်စကားမှ ကြားဘူးအပ်ကုန်သော dhammesu သစ္စာလေးပါးတရားတို့၌ စက္ခုံ စက္ခုဉာဏ်နှင့် udapādi ထင်ရှားဖြစ်ပြီ။ Ñāṇaṃ သိတတ်သောဉာဏ်သည် udapādi ထင်ရှားဖြစ်ပြီ။ Paññā အပြာဖြင့် သိတတ်သောပညာသည်လည်း udapādi ထင်ရှားဖြစ်ပြီ။ Vijjā ထိုထွင်း၍ သိတတ်သောဉာဏ် ဝိဇ္ဇာသည်လည်း udapādi ထင်ရှားဖြစ်ပြီ။ Āloko ဉာဏ်အလင်းရောင်သည်လည်း udapādi ထင်ရှားဖြစ်ပြီ။ Bhikkhave ရဟန်းတို့၊ dukkhanirodhaṃ ဒုက္ခ၏ချုပ်ရာဖြစ်သော taṃ idaṃ အရိယသစ္စာ အရိယသစ္စာကို သစ္စ ကတံ မျက်မှောက်ပြုအပ်ပြီ။ Iti ဤသို့ me ငါ၏ vā ငါသည် pubbe ရှိ၌ nanu ထိုသို့ sacchikāmi မကြားဘူးအပ်ကုန်သော ဓမ္မေ သု သစ္စာလေးပါးတရားတော်၌ cakkhuṃ ဉာဏ်စက္ခုသည် udapādi ထင်ရှားဖြစ်ပြီ။ Ñāṇaṃ သိတတ်သောဉာဏ်သည် udapādi ထင်ရှားဖြစ်ပြီ။ Paññāya အပြာဖြင့် သိတတ်သောပညာသည် udapādi ထင်ရှားဖြစ်ပြီ။ Vijjā ထိုထွင်း၍ သိတတ်သောဉာဏ် ဝိဇ္ဇာသည်လည်း udapādi ထင်ရှားဖြစ်ပြီ။ Āloko ဉာဏ်အလင်းရောင်သည်လည်း udapādi ထင်ရှားဖြစ်ပြီ။ Bhikkhave ရဟန်းတို့၊ idaṃ dhammasaccaṃ ဤတရားသဘောသည် dukkhanirodhagāminī paṭipadā ဒုက္ခ၏ချုပ်ငြိမ်းရာဖြစ်သော အရိယသစ္စာ အရိယသစ္စာပါပေတည်း။ Me ငါ၏ vā ငါသည် pubbe ရှိ၌ nanu ထိုသို့ sacchikāmi မကြားဘူးအပ်ကုန်သော ဓမ္မေ သု သစ္စာလေးပါးတရားတော်၌ cakkhuṃ ဉာဏ်စက္ခုသည် udapādi ထင်ရှားဖြစ်ပြီ။ Ñāṇaṃ သိတတ်သောဉာဏ်သည်လည်း udapādi ထင်ရှားဖြစ်ပြီ။ Paññāya အပြာဖြင့် သိတတ်သောပညာသည် udapādi ထင်ရှားဖြစ်ပြီ။ Vijjā ထိုထွင်း၍ သိတတ်သောဝိဇ္ဇာဉာဏ်သည် udapādi ထင်ရှားဖြစ်ပြီ။ Āloko ဉာဏ်အလင်းရောင်သည်လည်း udapādi ထင်ရှားဖြစ်ပြီ။ Bhikkhave ရဟန်းတို့၊ dukkhanirodhagāminī paṭipadā ဒုက္ခ၏ချုပ်ငြိမ်းရာအကြောင်းဖြစ်သော taṃ idaṃ ariyasaccaṃ အရိယသစ္စာကို bhāvetabbaṃ မိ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 ၏သန္တာန်၌ ဖြစ်စေထိုက်၏ဝ ပွားစေထိုက်၏။ Iti ဤသို့ me ငါ၏ဝ ငါသည် pubbe ရှိ၌ nanu ထိုသို့ sacchikāmi မကြားဘူးအပ်ကုန်သော ဓမ္မေ သု သစ္စာလေးပါးတရားတော်၌ cakkhuṃ ဉာဏ်စက္ခုသည် udapādi ထင်ရှားဖြစ်ပြီ။ Ñāṇaṃ သိတတ်သောဉာဏ်သည် udapādi ထင်ရှားဖြစ်ပြီ။ Paññā အပြာဖြင့် သိသောပညာသည် udapādi ထင်ရှားဖြစ်ပြီ။ Vijjā ထိုထွင်း၍ သိတတ်သောဉာဏ် ဝိဇ္ဇာသည်လည်း udapādi ထင်ရှားဖြစ်ပြီ။ Āloko ဉာဏ်အလင်းရောင်သည်လည်း udapādi ထင်ရှားဖြစ်ပြီ။ Bhikkhave ရဟန်းတို့၊ dukkhanirodhagāminī ဒုက္ခ၏ချုပ်ငြိမ်းရာဖြစ်သော အရိယသစ္စာတို့သည်လည်း taṃ bhāvitabbaṃ မိမိသန္တာန်၌ ဖြစ်စေအပ်ဝ ပွားစေအပ်ပြီ။ Iti ဤသို့ me ငါ၏ဝ ငါသည် pubbe ရှိ၌ nanu ထိုသို့ sacchikāmi မကြားဘူးအပ်ကုန်သော ဓမ္မေ သု သစ္စာလေးပါးတရားတော်၌ cakkhuṃ ဉာဏ်စက္ခုသည် udapādi ထင်ရှားဖြစ်ပြီ။ Ñāṇaṃ သိတတ်သောဉာဏ်သည်လည်း udapādi ထင်ရှားဖြစ်ပြီ။ Paññā အပြာဖြင့် သိတတ်သောပညာသည် udapādi ထင်ရှားဖြစ်ပြီ။ Vijjā ထိုထွင်း၍ သိသောဝိဇ္ဇာသည်လည်း udapādi ထင်ရှားဖြစ်ပြီ။ Āloko ဉာဏ်အလင်းရောင်သည်လည်း udapādi ထင်ရှားဖြစ်ပြီ။ Bhikkhave ရဟန်းတို့၊ yāvakīvañca အကြင်မျှလောက်သော ကာလပတ်လုံး me ငါ၏ suṇotu လေးပါကုန်သော ime သု ariyasaccesu ဤအရိယသစ္စာတို့၌ evaṃ ဤသို့ dviparivādaṃ သစ္စာဉာဏ် ကိစ္စဉာဏ် ကတဉာဏ်အားဖြင့် သုံးပါးလေးဖြင့် အပြင်ရှိသော dvādasākāraṃ 12 ပါးသော အချင်းအရာရှိသော yathābhūtaṃ မဖောက်မပြန် ဟုတ်မှန်သော ဟုတ်မှန်သော ñāṇadassanaṃ ဉာဏ်အမြင်သည် duve သုတ္တံ အလွင် သင်္ချင် ဆင်ခြင်သည်လည်း na hoti မဖြစ်သေး။ Bhikkhave ရဟန်းတို့၊ tāva ထိုမျှလောက်သော ကာလပတ်လုံး ကာလပတ်လုံး ahaṃ ငါသည် sadevake ဥဏ္ဏပငါးဒါနတို့နှင့်လည်းတကွဖြစ်သော samārake နတ်ဗြဟ္မာတို့၏ သေယဝဿဝတ္တိ နတ်ပြည်နတ်အပေါင်းနှင့်လည်းတကွဖြစ်သော sabrahmalokā ဗြဟ္မာ 20 နှင့်လည်းတကွဖြစ်သော Loke okatha လောက၌၎င်း၊ tatthamānā brāhmaṇiyā tatthamānā brāhmaṇiyā သာသနာတော်၏ ဆန့်ကျင်ဘက်ဖြစ်သော သမဏဗြဟ္မဏ မကောင်းမှုတို့ကို ညှဉ်းဆဲပြီးသော သမဏ မကောင်းမှုတို့ကို မျိုးပြီး သမဏတို့နှင့်လည်းတကွဖြစ်သော tadevamanussāya sambuddhena ဟူသော မင်းကျွန်းသောသူတို့နှင့်လည်းတကွဖြစ်သော pasāya သတ္တဝါအပေါင်းတို့၌၎င်း၊ anuttaraṃ မိမိထက်မြတ်သော တရားမရှိသော ဘဝမြွက်မြတ်ဆုံးဖြစ်သော သမ္မာသမ္ဗောဓိ မဖောက်မပြန် အမှန်ကို ထိုးထွင်းနိုင်ခြင်းရှိသော အရဟတ္တမဂ်ဉာဏ်ကို ဝါချီးမွမ်းသော ကောင်းမြတ်သော အရဟတ္တမဂ်ဉာဏ်ကို abhisamuddaṃ ထိုးထွင်း၍သိပြီ။ Iti ဟူသော neva abhisaññanti ဝန်ခံတော်မူခဲ့ပြီ။ Bhikkhave ရဟန်းတော် ယဝကော အကြင်သို့သောသဘောရှိသော ယဝကော အကြင်သို့သောသဘောရှိသော မင်းငါ၏ စတုသု လှည့်ပတ်ကုန်သော imesu ariyasaccesu ဤအရိယသစ္စာတို့၌ evaṃ ဤသို့ dvadvadiyyaṃ ñāṇaṃ dassanaṃ dvadvadiyyaṃ ñāṇaṃ dassanaṃ parivedhaṃ ဉာဏ်သစ္စာဉာဏ် ကဋဉာဏ် သစ္စာဉာဏ် သစ္စာဉာဏ် ကိစ္စာဉာဏ် ကဋဉာဏ်အားဖြင့် ပိုင်းခြားဝေတိသော dvādasa 12 ပါးသော အချမ်းမြတ်မရှိသော yathābhūtaṃ မဖောက်မပြန် ဟုတ်မှန်စွာသိအပ်သော ဉာဏ်အမြင်လည်းရှိသာသော ñāṇaṃ dassanaṃ ဉာဏ်ကိုလည်း hoti သိတော်မူပြီး bhikkhave ရဟန်းတော် atha ထိုဉာဏ်များ မည်သည့်အစဉ် ကျရာလည်းဖြစ်သော ထိုအခါမှ နောက်၌ ahaṃ ငါသည် tadevake အာဖြင့် ငါထံ၌လည်းတကွဖြစ်သော samārake နတ်ဗြဟ္မာတို့၏ တေယဝဇ္ဇဝတ္တိ နတ်ပြည်နတ်ဗြဟ္မာအပေါင်းနှင့်လည်းတကွဖြစ်သော sabrahmaṇake နတ်ဗြဟ္မာ 20 နှင့်လည်းတကွဖြစ်သော loke သတ္တလောက၌၎င်း tatthamānā brāhmaṇiyā သာသနာတော်၏ ဆန့်ကျင်ဘက်ဖြစ်သော သမဏဗြဟ္မဏ မကောင်းမှုတို့ကို ညှဉ်းဆဲပြီးသော သမဏ မကောင်းမှုတို့ကို မျိုးပြီးသော သမဏတို့နှင့်လည်းတကွဖြစ်သော tadevamanussāsambuddhena ဟူသော မင်းကျွန်းသောသူတို့နှင့်လည်းတကွဖြစ်သော pasāya သတ္တဝါအပေါင်းတို့၌၎င်း anuttaraṃ မိမိထက်လွန်မြတ်သော တရားမရှိသော ဝါအမြတ်ဆုံးလည်းဖြစ်သော သမ္မာသမ္ဗောဓိ မဖောက်မပြန် အမှန်တန်သိစွမ်းနိုင်သော အရဟတ္တမဂ်ဉာဏ်ကို ဝါချီးမွမ်းအပ်ကုန်သော ကောင်းမြတ်သော အရဟတ္တမဂ်ဉာဏ်ကို abhisambujjhitvā ထိုးထွင်းပြီး၍ iti ဤသို့ neva abhisaññanti ဝန်ခံတော်မူပြီ။ Me ငါ၏ dassanaṃ သိမြင်ရသော ဉာဏ်နစ္စာ ပဉ္စဝေက္ခဏဉာဏ်သည်၎င်း udapādi ထင်ရှားဖြစ်ပြီ။ Me ငါ၏ vimutti အရဟတ္တဘောကို anupādiṃ အဆန့်ကျင်ဘက်တရားတို့သည် မဖျက်ဆီးရ မဖျက်ဆီးနိုင် ayaṃ ဤပဋိသန္ဓေတည်နေရခြင်းသည်လည်း antimā အဆုံးဖြစ်သော jāti ပဋိသန္ဓေတည်နေရခြင်းသည် idāni idāni ယခုအခါ၌ punabbhavo တဖန်ဘဝသစ်သည် natthi မရှိတော့ပေ။ Iti ဤသို့ udapādi ထင်ရှားဖြစ်၏။ Iti ဤသို့ bhagavā မြတ်စွာဘုရားသည် āmanteti မိန့်တော်မူပြီ။ Etaṃ ဤသစ္စာစကားကို bhagavā မြတ်စွာဘုရားသည် ahosa မိန့်တော်မူပြီ။ Pañcavaggiya ငါးဦးကုန်သော ဘိက္ခုရဟန်းတို့သည် attamānā မိမိစိတ်ရှိကုန်သည်ဟု တွာဖြစ်၍ bhagavato မြတ်စွာဘုရား၏ bhāsitaṃ ဟောတော်မူအပ်သော တရားတော်ကို ဝါ ဓမ္မစကြာ ဓမ္မစက္ကပ္ပဝတ္တနသုတ်တော်ကို abhinandunti evametaṃ bhagavantaṃ evametaṃ sugataṃ ဟု ကောင်းချီးပြောလျက် နှစ်သက်ဝမ်းမြောက်ကြကုန်ပြီ။ Iti sammānāviyakārassa karaṇīyaṃ ဤဂါထာမှပဲ သင့်သက်သော ဓမ္မစက္ကပ္ပဝတ္တနသုတ်တော်ကို bhaññamāno ဟောတော်မူအပ်သော āyasmā Koṇḍañño အရှင်ကိုဏ္ဍည၏ virajaṃ ကင်းသော apāyanīyasatto မြူမရှိသော apāyasaniyakāraka မြူတင်ကင်းသော vimuttiyaṃ ကင်းသော diṭṭhi vicikicchā ဟူသော အညစ်အကြေမရှိသော ဓမ္မစက္ခု သစ္စာလေးပါးတရားကိုသိသော သောတာပတ္တိမဂ် သောတာပတ္တိဉာဏ်မျက်စိသည် ဥဒ္ဒပါတိ ထင်ရှားဖြစ်ပြီ။ ကိဉ္အဘိဓော သစ္စာလေးပါးတရားဖြစ်သော သောတာပတ္တိမဂ်ဉာဏ်မျက်စိသည် အဘယ်သို့ထင်ရှားဖြစ်သနည်း။ ယံကိဉ္စိ အမှတ်မထင် အလုံးစုံမရှိသောတရားသည် သမုဒယဓမ္မံ ဖြစ်ခြင်းသောမို့ ရှိ၏။ သဗ္ဗံ အလုံးစုံသော တံ ထိုတရားမှန်သမျှတို့သည် နိရုဒ္ဓဓမ္မံ ချုပ်ငြိမ်းရာဖြစ်သောသဘောရှိ၏။ ဣတိ ဤသို့ ဥဒ္ဒပါတိ ထင်ရှားဖြစ်ပြီ။ ဘဂဝါ တ မြတ်စွာဘုရားသည် ဓမ္မစက္ကြာကို ဘဝတိက ဖြစ်တော်မူအပ်ပြီးသည် ရှိသော် ဝါ ဟောတော်မူအပ်ပြီးသော ဘုံမာ မြေ၌ဖြစ်ကုန်သော ဝါ မြေနှင့်ဆက်စပ် အရပ်ရပ်၌နေကြကုန်သော ဒေဝါ နတ်တို့သည် သဒ္ဓံ အသံကို အနုဿ အမနုဿဝေတုံ တဆင့်စကား ကြားသိစေကုန်ပြီး၍ ဝါ ကြွေးကြော်ကြကုန်ပြီ။ ကိ ဘယ်သို့ အဿ မနုဿဝေတုံ အဘယ်သို့ကြွေးကြော်ကြကုန်သနည်းဟုမူကား ဘဂဝါ တ မြတ်စွာဘုရားသည် ဗာရာဏသီယံ ဗာရာဏသီပြည်၌ ဣဒ္ဓပတနေ မဂသယံ ဣဒိပတန အမည်ရှိသော မဂရယ သမ္မနော ရိသု သင်္ကရာဝတော၌ သမနေကေ သမနေနဝ သမဏဟူသည်၎င်း၊ ဗြဟ္မဏေနဝ ဗြဟ္မာမည်သည်၎င်း၊ ဒေဝေန နတ်သည်၎င်း၊ မာရေနဝ မာရမင်းသည်၎င်း၊ ဗြဟ္မုဏဝ ဗြဟ္မာသည်၎င်း၊ လောကသစ္မိံ လောက၌ ကေနစိဝ တစုံတယောက်သည်၎င်း၊ အပရိဝဏိယ ဆင်ခြင်ပမဖြစ်စေအပ် ဝါ မဖြစ်စေနိုင်သော ဝါ ဆင်ခြင်ပမဖြစ် မဟောမပြောနိုင်သော အနုတ္တရံ မိမိထက်သာမြတ်သောမရှိသော ဝါ အမြတ်ဆုံးဖြစ်သော ဧတံဓမ္မံ ဤဓမ္မစကြာကို ပဝတ္တိတံ ဖြစ်စေအပ်ပြီး ဝါ ဟောတော်မူအပ်ပြီး ဣတိ ဤသို့ တဆင့်စကား ကြားသိစေအပ်ပြီး ဝါ ကြွေးဆိုအပ်ကုန်ပြီ။ ဘုံမာ မြေ၌ဖြစ်ကုန်သော ဒေဝါ နတ်တို့၏ သဒ္ဓံ ကြွေးဆိုသံကို သုတံ ကြားရပြီး၍ စတုမဟာရာဇိက စတုမဟာရိပ်ဘုံ၌နေကြကုန်သော ဒေဝါ နတ်တို့သည် သဒ္ဓံ သံကို အမနုဿဝေတုံ တဆင့်စကား ကြားသိကြကုန်ပြီး ဝါ ကြွေးဆိုကြကုန်ပြီး။ ကိဉ္အဘယ်သို့ အမနုဿဝေတုံ အဘယ်သို့ကြွေးဆိုကြကုန်သနည်းဟုမူကား ဘဂဝါ မြတ်စွာဘုရားသည် ဗာရာဏသီယံ ဗာရာဏသီပြည် ဗာရာဏသီပြည်အနီးဖြစ်သော ဣဒိပတနေ သမနေနဝ သမဏဟူသည်၎င်း၊ ဗြဟ္မဏေနဝ ဗြဟ္မာသည်၎င်း၊ ဒေဝေနဝ နတ်သည်၎င်း၊ မာရေနဝ မာရမင်းသည်၎င်း၊ ဗြဟ္မုဏဝ ဗြဟ္မာသည်၎င်း၊ လောကသစ္မိံ လောက၌ ကေနစိ တစုံတယောက်သောသူသည်၎င်း၊ အပရိဝဏိယ ဆင်ခြင်ပမဖြစ်စေ မဖြစ်စေနိုင်သော ဝါ ဆင်ခြင်ပမဖြစ် မဟောအမပြောနိုင်သော အနုတ္တရံ မိမိထက်မြတ်သောတရားမရှိသော ဝါ အမြတ်ဆုံးဖြစ်သော ဣဒံဓမ္မံ ဤဓမ္မစကြာကို ပဝတ္တန္တိ ဖြစ်စေအပ်ဟောတော်မူအပ်ပြီး ဣတိ ဤသို့ တဆင့်စကား ကြားစေအပ်ကုန်ပြီး ဝါ ကြွေးကြော်အပ်ကုန်ပြီး စတုမဟာရာဇိက စတုမဟာရာဇ စတုမဟာရိပ်ဘုံ၌ဖြစ်ကုန်သော ဒေဝါ နတ်တို့၏ သဒ္ဓံ ကြွေးကြော်သံကို သုတံ ကြားရ၍ သာဝတိင်သာ သာဝတိန္ဒာဘုံ၌နေကြကုန်သော ဒေဝါ နတ်တို့သည် သဒ္ဓံ သံကို အမနုဿဝေတုံ တဆင့်စကား ကြားသိစေအပ်ကုန်ပြီး ဝါ ကြွေးကြော်စေအပ်ကုန်ပြီး ကိဉ္အဘယ်သို့ အဿ မနုဿဝေတုံ အဘယ်သို့ကြွေးကြော်ကြကုန်သနည်းဟုမူကား ဘဂဝါ မြတ်စွာဘုရားသည် ဗာရာဏသီယံ ဗာရာဏသီအရပ်သို့ ဣဒိပတနေ ဣဒိပတန အမည်ရှိသော မဂရယ မဂရအိမ်ကျင်းတော်၌ သမနေနဝ သမဏဟူသည်၎င်း၊ ဗြဟ္မဏေနဝ ဗြဟ္မာသည်၎င်း၊ ဒေဝေနဝ နတ်တို့သည်၎င်း၊ မာရေနဝ မာရမင်းသည်၎င်း၊ ဗြဟ္မုဏဝ ဗြဟ္မာသည်၎င်း၊ လောကသစ္မိံ လောက၌ ကေနစိ တစုံတယောက်သည်၎င်း၊ အပရိဝဏိယ ဆင်ခြင်ပမဖြစ်စေအပ် မဖြစ်စေနိုင်သော ဝါစင်းခြင်းပဲ မဟောအမပြောနိုင်သော အနုတ္တရ မိမိထက်ထက်မြတ်သော မွန်မြတ်သော အတုမရှိသော ဝါအမွန်မြတ်ဆုံးဖြစ်သော ဣဒံ ဓမ္မံ ဤဓမ္မစကြာ တရားဒေသနာတော်မြတ်ကို ပဝတ္တန္တိ ဖြစ်စေအပ်ပြီး ဝါဟောတော်မူအပ်ပြီ။ ဣတိ ဤသို့ သစိစက ကြားသိသော ဝါကြွေးကြော်ကြကုန်ပြီ။ Tāvatiṃsā tāvatiṃsā သာဝတိံသာဘုံ၌ဖြစ်ကုန်သော ဒေဝနတ်တို့သည် သာဓုကြွေးကြော်သံကို သုဘဒိတံ ကြားကြကုန်ပြီ၍ ယမ ယမဘုံ၌ဖြစ်နေကြကုန်သော ဒေဝနတ်တို့သည် သာဓုသံကို အမနုဿဝေတုံ သစိစက ကြားနာကြကုန်ပြီ။ ဝါကြွေးကြော်ကြကုန်ပြီ။ ကိည အဘယ်သို့ အမနုဿဝေတုံ အဘယ်သို့ သစိစက ကြွေးကြော်ကြကုန်သနည်းဟုမူကား ဘဂဝတာ မြတ်စွာဘုရားရှင်ကိုယ်တော်မြတ်ကြီးသည် ဗာရာဏသီယံ ဗာရာဏသီအမည်ရှိသော ဣသိပဿနေ ဣသိပဿနာမည်ရသော မင်္ဂလာရေ မင်္ဂလာဟုသောကုသိုလ်၌ သာမဏေ နဝသာမဏဟူသည်၎င်း၊ ဗြဟ္မဏေ နဝဗြဟ္မာသည်၎င်း၊ ဒေဝေ နဝနတ်တို့၏၎င်း၊ မာရေ နဝမာရမင်းသည်၎င်း၊ ဗြဟ္မု နဝဗြဟ္မာသည်၎င်း၊ လောကသမိ လောက၌ ကေနစိ တစုံတယောက်သည်၎င်း၊ အပတိဝတိယံ ဆင်ခြင်ဘဲမဖြစ်မသိစေရ မသိစေနိုင်သော ဆင်ခြင်ဘဲမဟောအမပြောနိုင်သော အနုတ္တရ မိမိထက်လွန်မြတ်သော တရားမရှိသော ဝါအမွန်မြတ်ဆုံးဖြစ်သော ဣဒံဓမ္မံ ဤတရားဓမ္မစကြာကို ပဝတ္တန္တိ ဟောတော်မူအပ်ပြီ။ ဝါဟောတော်မူအပ်ပြီ။ ဣတိ ဤသို့ သစိစက ကြားနာစေအပ်ကုန်ပြီ။ ဝါကြွေးကြော်အပ်ကုန်ပြီ။ ယမနံ ယမနံ ယမဘုံ၌ဖြစ်ကုန်သော ဒေဝနတ်တို့သည် ဒေဝနံ နတ်တို့၏ သာဓုကြွေးကြော်သံကို သုတွာကြားရပြီး၍ သုဋ္ဌိတံ သုဋ္ဌိတဘုံ၌နေကြကုန်သော ဒေဝနတ်တို့သည် သာဓုသံကို သုဝနော အမနုဿဝေတုံ သစိစက ကြားနာစေအပ်ကုန်ပြီ။ ဝါကြွေးကြော်အပ်ကုန်ပြီ။ ကိည အဘယ်သို့ အမနုဿဝေတုံ ကြွေးကြော်ကြကုန်သနည်းဟုမူကား ဘဂဝတာ မြတ်စွာဘုရားသည် ဗာရာဏသီယံ ဗာရာဏသီပြည်အနီးဖြစ်သော မင်္ဂလာရေ မင်္ဂလာဟူသော ဣသိပဿနေ ဣသိပဿနာမည်ရသော မင်္ဂလာရေ မင်္ဂလာဟူ အင်ဂျင်တော်၌ သာမဏေ နဝသာမဏဟူသူသည်၎င်း၊ ဗြဟ္မဏေ နဝဗြဟ္မာမည်သူသည်၎င်း၊ ဒေဝေ နဝနတ်သည်၎င်း၊ မာရေ နဝမာရသည်၎င်း၊ ဗြဟ္မု နဝဗြဟ္မာသည်၎င်း၊ လောကသမိ လောက၌ ကေနစိ တစုံတယောက်သောသူသည်၎င်း၊ အပရိဝတိယံ ဆင်ခြင်ဘဲမဖြစ်စေအပ် မပွားစေနိုင်အပ်သော ဝါဆင်ခြင်ဘဲမဖြစ်အပ် မဟောအပ် မဟောပြောအပ်နိုင်သော အနုတ္တရ မိမိထက်မြတ်သော တရားမရှိသော ဝါအမွန်မြတ်ဆုံးဖြစ်သော ဣဒံဓမ္မံ ဤဓမ္မစကြာတရားဒေသနာကို ပဝတ္တန္တိ ဖြစ်စေအပ်ပြီး ဝါဟောတော်မူအပ်ပြီ။ ဣတိ ဤသို့ သစိစက ကြားသိစေအပ်ကုန်ပြီ။ ဝါကြွေးကြော်အပ်ကုန်ပြီ။ သုဋ္ဌိတံ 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 သုဋ္ဌိတဘုံ၌ဖြစ်ကုန်သော ဒေဝနံ နတ်တို့၏သာဓုကြွေးကြော်သံကို သုတွာကြားကြကုန်ပြီ၍ နိမ္မာနရတိ နိမ္မာနရတိဘုံ၌ဖြစ်နေကြကုန်သော ဒေဝနတ်တို့သည် သာဓုအသံကို အမနုဿဝေတုံ သစိစက ကြားသိကြကုန်ပြီ။ ဝါကြွေးကြော်ကြကုန်ပြီ။ ကိည အဘယ်သို့ အမနုဿဝေတုံ ကြွေးကြော်ကြကုန်သနည်းဟုမူကား ဘဂဝတာ မြတ်စွာဘုရားသည် ဗာရာဏသီယံ ဗာရာဏသီပြည်အနီးဖြစ်သော ဣသိပဿနေ ဣသိပဿနာမည်ရသော မင်္ဂလာရေ မင်္ဂလာဟူ အင်ဂျင်တော်၌ သာမဏေ နဝသာမဏမည်သူသည်၎င်း၊ ဗြဟ္မဏေ နဝဗြဟ္မာမည်သူသည်၎င်း၊ ဒေဝေ နဝနတ်သည်၎င်း၊ မာရေ နဝမာရသည်၎င်း၊ ဗြဟ္မု နဝဗြဟ္မာမည်သည်၎င်း၊ လောကသမိ လောက၌ ကေနစိ တစုံတယောက်သောသူသည် အပတိဝတံ ဆင်ခြင်ဘဲမဖြစ်စေအပ် မဖြစ်စေနိုင်သော ဝါဆင်ခြင်ဘဲအနေအားဖြင့် မပြောအပ် မဟောအပ် မဟောပြောနိုင်သော အနုတ္တရ မိမိထက်မြတ်သော ဝါတုမရှိသော မွန်မြတ်ဆုံးဖြစ်သော ဣဒံဓမ္မံ ဤဓမ္မစကြာတရားဒေသနာတော်မြတ်ကို ပဝတ္တန္တိ ဟောတော်မူအပ်ပြီ။ ဣတိ ဤသို့ သစိစက ကြားနာကြကုန်ပြီ။ ဝါကြွေးကြော်ကြကုန်ပြီ။ Nimmānaratī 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 ဘုံနာ်ဖြစ်ကုန်သော ဒေဝနတ်တို့ရဲ့ သက်တမ်းကြွေးကြော်တံကို သုတံ ကြားကြပြီး၍ Paranimmanavatavatī paranimmanavatavatī ဘုံ၌နေကြကုန်သော ဒေဝနတ်တို့သည် သက်တမ်းအသံကို amanussa အဝေးသို့ တဆင့်စကား ကြားနာကြကုန်ပြီ။ ဝါကြွေးကြော်ကြကုန်ပြီ။ ကိဉ္ အဘယ်သို့ amanussa အဝေးသို့ အဘယ်သို့ ကြွေးကြော်ကြကုန်သနည်းဟူမူကား Bhagavatā မြတ်စွာဘုရားသည် ဗာရာဏသီ ဗာရာဏသီပြည်အနီးဖြစ်သော ဣသိပတနေ ဣသိပတန မည်ရသော မဂ္ဂရာရေ မဂ္ဂရာဟု Anasamaṇena vā samaṇa ဟူသူသည်၎င်း၊ brāhmaṇena vā brāhmaṇa ဟူသူသည်၎င်း၊ devā vā ဒေဝနတ်သည်၎င်း၊ mārena vā မာရ်နတ်သည်၎င်း၊ brahmunā vā ဗြဟ္မာသည်၎င်း၊ lokasmiṃ လောက၌ kenaci တစ်စုံတစ်ယောက်တို့သူသည်၎င်း၊ aparivattiyā ဆန့်ကျင်ဘက်မဖြစ်စေအပ်၊ မဖြစ်စေနိုင်သော ဝါ ဆန့်ကျင်ဘက်မဟောအပ်မပြောနိုင်သော anuttaraṃ မိမိထက်မွန်မြတ်သော ဝါ အတူမရှိသော မွန်မြတ်ဆုံးဖြစ်သော idaṃ dhammaṃ ဤဓမ္မစကြာတရားဒေသနာတော်မြတ်ကို pavattati ဟောတော်မူအပ်ပြီ။ Iti ဤသို့ တဆင့်စကား ကြားနာသိစေကုန်ပြီ။ ဝါကြွေးကြော်အပ်ကုန်ပြီ။ Itiha ဤသို့လျှင် tena khaṇena ထိုခဏ၌ tena လျှင်နာ ထိုလျှင်၌ tena muhuttena ထိုတစ်မုဟောင်း၌ yāva brahmaloke ဗြဟ္မာဘုံတံ အသက်တော်အကြွေး ကြွေးကြော်သံသည် abhugacchati လွှမ်းခြုံ၍တက်ပြီ။ Ayañca tassa ayañca tassa sahassī lokadhātu ဤသက်သောအတိုင်း အကျယ်ရှိကုန်သော လောကဓာတ်သည်လီ saṅkampi အထဲအထဲသော တခါတခါ ပြင်းစွာတုန်လှုပ်ကုန်ပြီ။ Sampakampi အထဲအောင် နိတုံ မြင့်တုံ အပြားအဖြင့် ပြင်းစွာတုန်လှုပ်ကုန်ပြီ။ Sampavattheti အရန်လေးမျက်နှာ ယိုယွင်း၍ အမျိုးမျိုးအပြားအဖြင့် တုန်လှုပ်ကုန်ပြီ။ Appamāṇo အတိုင်းအချက်မရှိသော uḷāro မွန်မြတ်သော obhāsoṃ သက်သော လောကဓာတ်ကို လွှမ်းခြုံသည့် အလင်းတန်းသည်လည်း devānaṃ နတ်ဗြဟ္မာတို့၏ devānubhāvaṃ နတ်ဗြဟ္မာတို့၏ အာနုဘော်ကို atikamma ကျော်လွန်ရာ pāturav hoti ထင်ရှားဖြစ်ပြီ။ Atha kho ထိုအခါ၌ bhagavā မြတ်စွာဘုရားသည် etaṃ udānaṃ ဤဥဒၢစကားကို udānesi ကျူးယွန်းတော်မူပြီ။ Kiṃ အဘယ်သို့ udānesi ကျူးယွန်းသနည်းဟူမူကား bho ရဟန်းတို့၊ အိုရဟန်းတို့၊ koṇḍañño ကဏ္ဍညသည် abhiññāti tvā သစ္စာလေးပါးကို ထောတတ်၍ သိပြီတကား။ Bho ရဟန်းတို့၊ အိုရဟန်းတို့၊ koṇḍañño ကဏ္ဍညသည် iññāti vata သစ္စာလေးပါးကို ထောတတ်၍ သိပြီတကား။ Iññāti vata သစ္စာလေးပါးကို ထောတတ်၍ သိပြီတကား။ Iti ဤသို့ iti ဤသို့ iti ဤဥဒၢစကားကြောင့်သာလျှင် āyasmato koṇḍaññassa အရှင်ကဏ္ဍည၏ abhisamo abhi iññāti koṇḍañño tveva iññāti koṇḍañño ဟူ၍သာ idaṃ nāmaṃ ဤအမည်သည် ahoti ဖြစ်ပြီ။ Atha kho ထိုအခါ၌ āyasmā အသိ koṇḍañño အရှင်ကဏ္ဍညသည် diṭṭhisammuti သိမြင်အပ်ပြီးသော သစ္စာလေးပါးရှိပြီ။ Paṭhasammo ရအပ်သော သစ္စာလေးပါးရှိပြီ။ Vitikayasammo သိအပ်ပြီးသော သစ္စာလေးပါးရှိသည်။ Pariyogāṭaladhammo ထက်ဝန်းကျင်သက်ဝင် သိအပ်ပြီးသော သစ္စာလေးပါးရှိသည်။ Tiṇṇavicikiccho လွန်မြောက်အပ်ပြီးသော ဝိသိကိစ္ဆာတရားရှိသည်။ Vigatakaraṃ kato အဘယ်သို့ဖြစ်ပါလိမ့်ဟုမူသလဲဟု ပြောဆိုဝိသိကိစ္ဆာရှိသည် ကင်းသော တွေးတောယုံမှားခြင်းရှိသည်။ Sādhu sāsane မြတ်စွာဘုရား၏ သာသနာတော်၌ ဝေသာရိဇဘတ်တော်ကင်းသော ကြောက်ရွံ့ခြင်းကင်းခြင်း ရဲရင့်သူ၏အဖြစ်သို့ရောက်သည်။ Aparissāmi sayo မိမိမှတပါတခြားသူဟူသော ယုံကြည်ထိုက်သူမရှိသည်။ ယုံကြည်ထိုက်သူမရှိသူသည် vā မိမိမှတပါအခြားသူဟူသော ယုံကြည်စရာမလိုသည်ဟုတွာဖြစ်၍ Bhagavā တတ်မြတ်စွာဘုရားသည် itthaṃ ဤသို့ ဩဝါဒမိန့်ကြားတော်မူခဲ့ပါပြီတကား။ Bhante အရှင်ဘုရား ahaṃ ဘုရားတပည့်တော်သည် bhagavato မြတ်စွာဘုရား၏ santike အထံတော်၌ pāpisaṃ ရဟန်းအဖြစ်ကို လဘိယုံ ရလိုပါ၏။ Vā ရရပါစေ။ Upasampadaṃ အထဲဝင်ခြင်းဖြစ်တော် vā ပြည့်စုံခြင်းကို vā မည်မြတ်သောရဟန်းအဖြစ်ကို labheyya labheyya ရရပါစေ။ Iti ဤသို့ လျှောက်ထားပြီး bhikkhu ရဟန်း ihi လာလို dhammo တရားကို dvekkhāto ကောင်းစွာဟောတော်မူအပ်ပြီး sammā ကောင်းစွာသော kassa vibudhaṃ ဝတ္ထုကမ္မ aññatā kariyaṃ ယဟန်ဆောင်ကိုပြုခြင်းငှာ brahmacariyaṃ အထက်မဲ့၏သုံးပါးတည်းဟူသောအကျင့်မြတ်ကို cariyaṃ ကျင့်လော့။ Iti ဤသို့ bhagavā မြတ်စွာဘုရားရှင်ကိုယ်တော်မြတ်ကြီးသည် ဩဝါဒ ကရုဏာရှိတ မိန့်ကြားတော်မူခဲ့ပါလေတော့သတည်း။ Taṃ ထို ehi bhikkhu ဟူသောစကားတို့သည် tassa āyasmato အရှင် ထိုအရှင် ဧညတိ ကွန္ဒည၏ upasampadā မည်မြတ်သောရဟန်းအဖြစ်သည် အဟောတိ ဖြစ်ပါပြီတကား။ Sādhu, sādhu, sādhu. Dukkhappattassa niddukkhā, bhayappattassa nibbhayā, sokappattassa nissokā hontu sabbepi pāṇino. Dukkhappattā မတုတဆန်း ဖျားနာခြင်းဆင်းရဲဒုက္ခသို့ရောက်ရှိ၍နေကြကုန်သော sabbepi ကြွင်းမဲ့သောအလုံးစုံလည်းဖြစ်ကြကုန်သော pāṇino အိမ်သူအိမ်သား လမ်းသူလမ်းသား ရွာသူရွာသား ရပ်ကွက်သူရပ်ကွက်သား နိုင်ငံသူနိုင်ငံသား ကမ္ဘာသူကမ္ဘာသား သတ္တဝါများတို့သည် niddukkhassa ဘုရားတရားသံဃာမြတ်၏ တန်ခိုးရှင်သောအာနုဘော်ကြောင့် ဖျားနာခြင်းဆင်းရဲဒုက္ခဘေးမှကင်းဝေးကြကုန်သည်လည်း hontu ဖြစ်ကြပါစေကုန်သတည်း။ Bhayappattā မတုတဆန်း ဖျားနာခြင်းကြောင့်ကြောက်ဖွယ်မအေ ဘေးအန္တရာယ်နှင့်တွေ့ကြုံရနေကြကုန်သော sabbepi ကြွင်းမဲ့သောအလုံးစုံလည်းဖြစ်ကြပါပေကုန်သော pāṇino အိမ်သူအိမ်သား လမ်းသူလမ်းသား ရွာသူရွာသား ရပ်ကွက်သူရပ်ကွက်သား နိုင်ငံသူနိုင်ငံသား ကမ္ဘာသူကမ္ဘာသား သတ္တဝါများတို့သည် nibbhayassa ဘုရားတရားသံဃာမြတ်၏ တန်ခိုးရှင်သောအာနုဘော်ကြောင့် ဖျားနာခြင်းဘေးအန္တရာယ်မှကင်းဝေးကြကုန်သည်လည်း hontu ဖြစ်ကြပါစေကုန်သတည်း။ Sokappattā မတုတဆန်း ဖျားနာခြင်းကြောင့်စိုးရိမ်ပူဆွေးကြောင်းကြဖျားပါတတ်သောရောက်ရှိ၍နေကြကုန်သော sabbepi ကြွင်းမဲ့သောအလုံးစုံလည်းဖြစ်ကြကုန်သော pāṇino အိမ်သူအိမ်သား လမ်းသူလမ်းသား ရွာသူရွာသား ရပ်ကွက်သူရပ်ကွက်သား နိုင်ငံသူနိုင်ငံသား ကမ္ဘာသူကမ္ဘာသား သတ္တဝါများတို့သည် nissokassa ဘုရားတရားသံဃာမြတ်၏ တန်ခိုးရှင်သောအာနုဘော်ကြောင့် ဖျားနာခြင်းဘေးအန္တရာယ်မှကင်းဝေးကြကုန်သည်ဖြစ်၍ စိုးရိမ်သောကဖျားပါတတ်မရှိကြကုန်သည်လည်း hontu ကောင်းစွာမသွေဖြစ်ထွန်းတော်မူနိုင်ကြပါစေ။ Samantā cakkavāḷesu atrāgacchantu devatā, saddhammaṃ munirājassa suṇantu saggamokkhadaṃ. ဤစကြဝဠာကမ္ဘာ၏ပတ်ဝန်းကျင်မှ စကြဝဠာကမ္ဘာတစ်သောင်းရှိနတ်ဗြဟ္မာတို့သည် တရားဒေသနာဖျားဖျားကိုရွတ်ဖတ်ရာဤနေရာဌာနသို့ ညီညာဖျားဖျားလာရောက်ကြပါကုန်လော့။ ဘုရားရှင်၏နတ်ရွာနိဗ္ဗာန်ကျိုးနှစ်တန်ကို ဧကန်ဆယ်ဆယ်ပေးဝေတတ်သော တရားဒေသနာဖျားဖျားကိုနာယူလှည့်ကြပါကုန်လော့။ Dhammassavanakālo ayaṃ bhadantā, dhammassavanakālo ayaṃ bhadantā, dhammassavanakālo ayaṃ bhadantā. ညီညာဖျာဖျာ စည်းဝေးရောက်လာကြကုန်သော အိုနတ်ဗြဟ္မာအပေါင်းတို့၊ ဤအချိန်အခါသည်ကား သုံးခွင့်ထိုထားရှင်တော်ဘုရား၏ တရားဒေသနာကို နာယူရန်အချိန်အခါဖြစ်ပါ၏။ အိုလောကစောင့်ကြ နတ်များပေါင်းတို့၊ တရားနာလာကြကုန်လော့။ ကိုယ်စောင့်နတ်၊ အိမ်စောင့်နတ်၊ တိုက်ခန်းစောင့်နတ်၊ ခြံစောင့်နတ်၊ လမ်းစောင့်နတ်၊ မြို့စောင့်နတ်၊ ရွာစောင့်နတ်၊ နယ်စောင့်နတ်၊ တောစောင့်နတ်၊ တောင်စောင့်နတ်အပေါင်းတို့၊ တရားနာလာကြကုန်လော့။ ဘုံမစိုး၊ ရုပ်ကဆိုး၊ အာကာသဆိုး နတ်ပေါင်းတို့၊ တရားနာလာကြကုန်လော့။ ကျောင်းစောင့်နတ်၊ ကျောင်းတိုက်စောင့်နတ်၊ ဘုရားစေတီစောင့်နတ်၊ သာသနာတော်စောင့်နတ်ပေါင်းတို့၊ တရားနာလာကြကုန်လော့။ မြေစောင့်နတ်၊ ရေစောင့်နတ်၊ ပင်လယ်သမုဒ္ဒရာ မြစ်ချောင်းစောင့်နတ်၊ ဝလာကနတ်၊ ပဇုံနတ်ပေါင်းတို့၊ တရားနာလာကြကုန်လော့။ ဒတရထနတ်မင်း၊ ဝိရူလကနတ်မင်း၊ ဝိရူပက္ခနတ်မင်း၊ ဝေသွန်နတ်မင်းဟုဆိုအပ်သော လောကပါလနတ်မင်းကြီးလေးပါး၊ သကြားနတ်မင်း၊ သုယာမနတ်မင်းစသော နတ်ပေါင်းတို့၊ တရားနာလာကြကုန်လော့။ နဂါးဂဠုန်၊ ကုန်းဘဏ်၊ ရခိုင်မြ၊ အာဠဝကဘီလူ၊ သာတာခိရဘီလူ၊ ဟေမာဝတဘီလူ၊ ပဟာရဒသူရ၊ ဝိပဿိတ္တိသူရ၊ ရာဟုသူရိန်စသော ဥပါဒကအပေါင်းတို့၊ တရားနာလာကြကုန်လော့။ ဝိဇ္ဇာဇော်ဂျီ၊ တပတိအစရှိသော သူတော်ကောင်းပေါင်းတို့၊ တရားနာလာကြကုန်လော့။ အကျွန်ုပ်တို့အမျိုးထဲမှာ ကွယ်လွန်သွားကြကုန်သော ဆွေဟောင်း၊ မျိုးဟောင်း၊ ဘိုးဟောင်း၊ ဘွားဟောင်း၊ ဝိမာနိကာပြိတ္တာအပေါင်းတို့၊ တရားနာလာကြကုန်လော့။ အိုလူအပေါင်း၊ နတ်အပေါင်း၊ ဗြဟ္မာအပေါင်း၊ အပါယ်ဘုံလေးပါး သတ္တဝါအပေါင်းတို့၊ တရားနာလာကြကုန်လော့။ တရားနာလာကြရန် ဖိတ်ခေါ်ပါ၏။ အကျွန်ုပ်တို့သည် ဝေနေရာများစွာ သတ္တဝါတို့ ချမ်းသာဖို့ကို ရှေးရှု၍၊ ကောင်းမြတ်သော စိတ်စေတနာဖြင့် သတ္တဝါများစွာ ဘုရားရှင်ဟောကြားတော်မူခဲ့သည့် မဟာသမယသုတ် တရားဒေသနာကို ရွတ်ဆိုသရဲစဲပါအံ့။ ကောင်းမွန်ရိုသေစွာ နာကြားကြပါကုန်လော့။ နာယူကြပါကုန်လော့။ Kevalam pubbavantehī တပါးမျိုးနွယ်တို့နှင့် မရောမယှက်သက်သက် သာကေဝင် မင်းမျိုးမင်းနွယ်ချီဖြစ်ကုန်သော kevalam khīṇādevehī ပုထုဇဉ်နှင့် သစ်ခမဖယ် ရဟန္တာကြီးသက်သက်ဖြစ်ကုန်သော pañcamattehi သေတေဟိ ဘိက္ခုဟိ 500 တိုက်ရှည်ရှိကုန်သော ရဟန်းတို့သည် paribhūto ထက်ဝန်းကျင်ခြံရံအပ်သော ဇိနော မဂ်ငါးပါးကို အောင်တော်မူပြီးသော satthā မြတ်စွာဘုရားသခင်သည် sakke kapilavatthusmiṃ သက္ကတိုင်း ကပိလဝတ်ပြည်၌ sāyārāme အရိပ်ရေတို့နှင့် ပြည့်စုံသည်ဖြစ်၍ နှလုံးမွေးလျော်ဖွယ်ရှိသော mahāvane မဟာဥတောကြီးတွင်၌ viharanto သီတင်းသုံးနေတော်မူလျက် samantato dasahi sahassehi cakkavāḷehi ပတ်လည်ဝန်းကျင် 10000 ကုန်သော စကြာဝဠာတိုက်တို့မှ āgamma ညီညာဖြာဖြာလာကုန်ကြ၍ sannidhinnānaṃ အညီညွတ်စည်းဝေး၍ နေကြကုန်သော devānaṃ နတ်ဗြဟ္မာပေါင်းတို့အား yaṃ samayaṃ အကျဉ်းမှ samayo နာမတွင်ခေါ် နတ်တို့ချစ်နှစ်သက်သော သုတ်တော်ကို adesayi မည်နာမညွှန်းဖော်ပြခြင်းဖြင့် ēsu ဤမည်လာရောက်သည်ဟု မိန့်၏စကားဟောကြားတော်မူခဲ့လေပြီ။ Āyudīghakaraṃ အသက်ရှည်ခြင်းကိုပြုတတ်သော sabbasampattidāyakaṃ ခပ်သိမ်းသောစည်းစိမ်ချမ်းသာဘုန်းကျက်သရေကို ပြီးစေတတ်သော varaṃ တောင့်တအပ်ကောင်းမြတ်သော suddhāvāsapabhūtehi devehi သုဒ္ဓဝါသဗြဟ္မာစရှိကုန်သော နတ်ဗြဟ္မာတို့သည် paṭinanditaṃ နှစ်သက်မြတ်နိုးအပ်သော sabbarogabhayaukādaṃ ခပ်သိမ်းသောရောဂါဘေးအန္တရာယ်တို့ကို ဖျက်ဆီးတတ်သော taṃ samayaṃ ထိုမဟာသမယနာမတွင်ခေါ် နတ်တို့ချစ်နှစ်သက်အပ်သော သုတ်တော်ကို ဟေးသူတော်ကောင်းတို့၊ mayaṃ ငါတို့သည် bhaṇāma ပြီးပြင်းပြတ်သား ရွတ်ပွားသရဲစဲကြပါကုန်စို့။ Hīmavantesarā gantvā kapilaṃ vane vasaṃ, susu nāgapurakkhāro muggate-siṭṭhā punname. Cakkavāḷaparissedaṃ bhūmyā paṭhamajhānikaṃ, dasasaṭṭhīpi valāke nisinne nimite ṭhite. Rāgīnāsaṃ paribhāsaṃ dotthiniñca vibhāṭakaṃ, mahābyūhaṭumūlānaṃ vitakānañca chulakaṃ. Tuvaṭakkhaṇṭhu sattānaṃ purāpīriñca bodhīnaṃ, vuṭṭhuṃ bhikkhūnamassehi samayaṃ nāma dassana. Nāmakkhaṇena yassevaṃ dhammābhisamayo kathaṃ, kaḷāriṃ tisaddīpena nesaṃ pīḷaditopi vā. Tasmābhinavādanesu maṅgalaṃ vadātha idaṃ. Hottabbaṃ vissaranto taṃ devā taṃ taṃ bhaṇāma bho. Sattahi pañcamatehi khīṇadvehi kevalaṃ bhikkhūhi pubbavanttehi tathāsino parivutto sagge kapilavatthusmiṃ chāyāraṇṇe mahāvane samantāto sahassehi cakkavāḷehi dasahi āgamma sannidhitānaṃ devānaṃ yamadesayi. Āyudaggāharaṃ sabbasampattisārakaṃ varaṃ suddhāvāsabhūtehi devehi paṭisanditaṃ sabbarogabhayaggataṃ samayaṃ taṃ bhaṇāma he. Evaṃ me sutaṃ. Ekaṃ samayaṃ bhagavā sakkesu viharati kapilavatthusmiṃ mahāvane mahatā bhikkhusaṅghena saddhiṃ pañcamattehi bhikkhusatehi sabbeheva arahantehi. Dasahi ca lokadhātūhi devatā yebhuyyena sannipatitā honti bhagavantaṃ dassanāya bhikkhusaṅghañca. Atha kho catunnaṃ suddhāvāsakāyikānaṃ devatānaṃ etadahosi: Ayaṃ kho bhagavā sakkesu viharati kapilavatthusmiṃ mahāvane mahatā bhikkhusaṅghena saddhiṃ pañcamattehi bhikkhusatehi sabbeheva arahantehi. Dasahi ca lokadhātūhi devatā yebhuyyena sannipatitā honti bhagavantaṃ dassanāya bhikkhusaṅghañca. Yannūna mayampi yena bhagavā tenupasaṅkameyyāma, upasaṅkamitvā bhagavato santike paccekagāthā bhāseyyāmāti. Atha kho tā devatā seyyathāpi nāma balavā puriso sammiñjitaṃ vā bāhaṃ pasāreyya, pasāritaṃ vā bāhaṃ sammiñjeyya, evameva suddhāvāsesu devesu antarahitā bhagavato purato pāturahesuṃ. Atha kho tā devatā bhagavantaṃ abhivādetvā ekamantaṃ aṭṭhaṃsu. Ekamantaṃ ṭhitā kho ekā devatā bhagavato santike imaṃ gāthaṃ abhāsi: Mahāsamayo pavanasmiṃ devakāyā samāgatā, āgatamha imaṃ dhammasamayaṃ dakkhitāye aparājitasaṅghanti. Atha kho aparā devatā bhagavato santike imaṃ gāthaṃ abhāsi: Tatra bhikkhavo samādahaṃsu cittaṃ ujukaṃ akaṃsu, sārathīva nettāni gahetvā indriyāni rakkhanti paṇḍitāti. Atha kho aparā devatā bhagavato santike imaṃ gāthaṃ abhāsi: Chetvā khīlaṃ chetvā palighaṃ indakhīlaṃ ūhacca manejā, te caranti suddhā vimalā cakkhumatā sudantā susunāgāti. Atha kho aparā devatā bhagavato santike imaṃ gāthaṃ abhāsi: Ye keci buddhaṃ saraṇaṃ gatāse, na te gamissanti apāyabhūmiṃ, pahāya mānusaṃ dehaṃ devakāyaṃ paripūressantīti. Atha kho bhagavā bhikkhū āmantesi: Yebhuyyena bhikkhave dasasu lokadhātūsu devatā sannipatitā honti tathāgataṃ dassanāya bhikkhusaṅghañca. Yepi te bhikkhave ahesuṃ atītamaddhānaṃ arahanto sammāsambuddhā, tesampi bhagavantānaṃ etaṃ paramāyeva devatā sannipatitā ahesuṃ, seyyathāpi mayhaṃ etarahi. Yepi te bhikkhave bhavissanti anāgatamaddhānaṃ arahanto sammāsambuddhā, tesampi bhagavantānaṃ etaṃ paramāyeva devatā sannipatitā bhavissanti, seyyathāpi mayhaṃ etarahi. Ācikkhissāmi bhikkhave devakāyānaṃ nāmāni, kittayissāmi bhikkhave devakāyānaṃ nāmāni, desissāmi bhikkhave devakāyānaṃ nāmāni. Taṃ suṇātha sādhukaṃ manasikarotha bhāsissāmīti. Evaṃ bhanteti kho te bhikkhū bhagavato paccassosuṃ. Bhagavā etadavoca: Silokamanukassāmi, yattha bhummā tadassitā; ye sitā girigabbharaṃ, pahitattā samāhitā. Puthū siyāva sallīnā, lomahaṃsābhisambhuno; odātamanasā suddhā, vippasannamanāvilā. Bhiyyo pañcasate ñatvā, vane kāpilavatthave; tato āmantayi satthā, sāvake sāsane rate. Devakāyā abhikkantā, te vijānātha bhikkhavo. Te ca ātappamakaruṃ, sutvā buddhassa sāsanaṃ. Tesaṃ pāturahu ñāṇaṃ, amanussāna dassanaṃ. Appeke satamaddakkhuṃ, sahassaṃ atha sattariṃ. Sataṃ eke sahassānaṃ, amanussānamaddasuṃ. Appekenantamaddakkhuṃ, disā sabbā phuṭā ahuṃ. Tañca sabbaṃ abhiññāya vavatthitvāna cakkhumā, tato āmantayi satthā sāvake sāsane rate. Devakāyā abhikkantā te vijānātha bhikkhavo, ye vohaṃ kittayissāmi girāhi anupubbaso. Sattasahassā te yakkhā bhummā kāpilavatthavā, iddhimanto jutimanto vaṇṇavanto yasassino, modamānā abhikkāmuṃ bhikkhūnaṃ samitiṃ vanaṃ. Chasahassā hemavatā yakkhā nānattavaṇṇino, iddhimanto jutimanto vaṇṇavanto yasassino, modamānā abhikkāmuṃ bhikkhūnaṃ samitiṃ vanaṃ. Sātāgirā tisahassā yakkhā nānattavaṇṇino, iddhimanto jutimanto vaṇṇavanto yasassino, modamānā abhikkāmuṃ bhikkhūnaṃ samitiṃ vanaṃ. Iccete soḷasasahassā yakkhā nānattavaṇṇino, iddhimanto jutimanto vaṇṇavanto yasassino, modamānā abhikkāmuṃ bhikkhūnaṃ samitiṃ vanaṃ. Vessāmittā pañcasatā yakkhā nānattavaṇṇino, iddhimanto jutimanto vaṇṇavanto yasassino, modamānā abhikkāmuṃ bhikkhūnaṃ samitiṃ vanaṃ. Kumbhīro rājagahiko vepullassa nivesanaṃ, bhiyyo naṃ satasahassaṃ yakkhānaṃ payirupāsati, kumbhīro rājagahiko sopāga samitiṃ vanaṃ. Purimañca disaṃ rājā dhataraṭṭho pasāsati, gandhabbānaṃ ādhipati mahārājā yasassi so. Puttāpi tassa bahavo indanāmā mahabbalā, iddhimanto jutimanto vaṇṇavanto yasassino, modamānā abhikkāmuṃ bhikkhūnaṃ samitiṃ vanaṃ. Dakkhiṇañca disaṃ rājā virūḷho taṃ pasāsati, kumbhaṇḍānaṃ ādhipati mahārājā yasassi so. Puttāpi tassa bahavo indanāmā mahabbalā, iddhimanto jutimanto vaṇṇavanto yasassino, modamānā abhikkāmuṃ bhikkhūnaṃ samitiṃ vanaṃ. Pacchimañca disaṃ rājā virūpakkho pasāsati, nāgānañca ādhipati mahārājā yasassi so. Puttāpi tassa bahavo indanāmā mahabbalā, iddhimanto jutimanto vaṇṇavanto yasassino, modamānā abhikkāmuṃ bhikkhūnaṃ samitiṃ vanaṃ. Uttarañca disaṃ rājā kuvero taṃ pasāsati, yakkhānañca ādhipati mahārājā yasassi so. Puttāpi tassa bahavo indanāmā mahabbalā, iddhimanto jutimanto vaṇṇavanto yasassino, modamānā abhikkāmuṃ bhikkhūnaṃ samitiṃ vanaṃ. Purimaṃ disaṃ dhataraṭṭho, dakkhiṇena virūḷhako, pacchimena virūpakkho, kuvero uttaraṃ disaṃ. Cattāro te mahārājā samantā caturo disā, daddallamānā aṭṭhaṃsu vane kāpilavatthave. Tesaṃ māyāvino dāsā āgū vañcanikā saṭhā, māyā kuṭeṇḍu veṭeṇḍu viṭucca viṭuṭo saha. Candano kāmaseṭṭho ca kinnughaṇḍu nighaṇḍu ca, panādo opamañño ca devasūto ca mātali. Cittaseno ca gandhabbo naḷo rājā janesabho, āgū pañcasikho ceva timbarū suriyavacchasā. Ete caññe ca rājāno gandhabbā saha rājubhi, modamānā abhikkāmuṃ bhikkhūnaṃ samitiṃ vanaṃ. Athāgū nāgā nāgā vesālā saha tacchakā, kambalassatarā āgū pāyāgā saha ñātibhi. Yāmunā dhataraṭṭhā ca āgū nāgā yasassino, erāvaṇo mahānāgo sopāga samitiṃ vanaṃ. Ye nāgarāje sahasā haranti dibbā dijā pakkhi visuddhacakkhū, vehāyasā te vanamajjha patā citrā supaṇṇā iti tesa nāmaṃ. Abhayantadā nāgarājānamāsi supaṇṇato khemamakāsi buddho. Saṇhāhi vācāhi upavhayantā nāgā supaṇṇā saraṇamakaṃsu buddhaṃ. Jitā vajirahatthena samuddaṃ asurā sitā, bhātaro vāsavassete iddhimanto yasassino. Kālakañjā mahābhismā asurā dānaveghasā, vepacitti sucitti ca pahārādo namucī saha. Satañca baliputtānaṃ sabbe verocanāmakā, sannayhitvā balisenaṃ yāvabhaddamupāgamuṃ. Samayodāni bhaddante bhikkhūnaṃ samitiṃ vanaṃ. Āpo ca devā paṭhavī tejo vāyo tadāgamuṃ. Varuṇa vāraṇā devā somo ca yasasā saha. Mettākaruṇākāyikā āgū devā yasassino. Dasete dasadhā kāyā sabbe nānattavaṇṇino. Iddhimanto jutimanto vaṇṇavanto yasassino. Modamānā abhikkāmuṃ bhikkhūnaṃ samitiṃ vanaṃ. Veṇḍū devā sahalī ca asamā ca duve yamā. Candassūpanisā devā candamāgū purakkhitavā. Sūriyassūpanisā devā sūriyamāgū purakkhitavā. Nakkhattāni purakkhitvā āgū mandavalāhakā. Vasūnaṃ vāsavo seṭṭho sakkopāga purindado. Dasete dasadhā kāyā sabbe nānattavaṇṇino. Iddhimanto jutimanto vaṇṇavanto yasassino. Modamānā abhikkāmuṃ bhikkhūnaṃ samitiṃ vanaṃ. Athāgū sahabhū devā jalamaggisikhāriva. Ariṭṭhakā ca rojā ca ummāpupphanibhāsino. Varuṇā sahadhammā ca accutā ca anejakā. Sūleyyarucirā āgū āgū vāsavanesino. Dasete dasadhā kāyā sabbe nānattavaṇṇino. Iddhimanto jutimanto vaṇṇavanto yasassino. Modamānā abhikkāmuṃ bhikkhūnaṃ samitiṃ vanaṃ. Samānā mahāsamānā mānusā mānusuttamā. Khiḍḍāpadūsikā āgū āgū manopadūsikā. Athāgū harayo devā ye ca lohitavāsino. Pāragā mahāpāragā āgū devā yasassino. Dasete dasadhā kāyā sabbe nānattavaṇṇino. Iddhimanto jutimanto vaṇṇavanto yasassino. Modamānā abhikkāmuṃ bhikkhūnaṃ samitiṃ vanaṃ. Sukkā karambhā aruṇā āgū veghanasā saha. Odātagayhā pāmokkhā āgū devā vicakkhaṇā. Sadāmattā hāragajā missakā ca yasassino. Thanayaṃ āga pajjunno yo disā abhivassati. Dasete dasadhā kāyā sabbe nānattavaṇṇino. Iddhimanto jutimanto vaṇṇavanto yasassino. Modamānā abhikkāmuṃ bhikkhūnaṃ samitiṃ vanaṃ. Khemiyā tusitā yāmā kaṭṭhakā ca yasassino. Lambitakā lāmaseṭṭhā jotināmā ca āsavā. Nimmānaratino āgū athāgū paranimmitā. Dasete dasadhā kāyā sabbe nānattavaṇṇino. Iddhimanto jutimanto vaṇṇavanto yasassino. Modamānā abhikkāmuṃ bhikkhūnaṃ samitiṃ vanaṃ. Saṭṭhete devanikāyā sabbe nānattavaṇṇino. Nāmanvayena āgañchuṃ ye caññe sadisā saha. Pavutthajātimakhilaṃ oghatiṇṇamanāsavaṃ. Dakkhemoghataraṃ nāgaṃ candaṃva asitātigaṃ. Subrahmā paramatto ca puttā iddhimato saha. Sanaṅkumāro tisso ca sopāga samitiṃ vanaṃ. Sahassaṃ brahmalokānaṃ mahābrahmābhitiṭṭhati. Upapanno jutimanto bhismākāyo yasassi so. Dasettha issarā āgū paccekavasavattino. Tesañca majjhato āga hārito parivārito. Te ca sabbe abhikkante sāyine deve sabrahmake. Mārasenā abhikkāmi passa kaṇhassa mandiyaṃ. Etha gaṇhatha bandhatha rāgena bandhamatthu vo. Samantā parivāretha mā vo muñcittha koci naṃ. Iti tattha mahāseno kaṇhasenaṃ apesayi. Pāṇinā talamāyassa saraṃ katvāna bheravaṃ. Yathā pāvussako megho thanayanto savijjuko. Tadā so paccudāvatti saṅkuddho asayaṃvase. Tañca sabbaṃ abhiññāya vavatthitvāna cakkhumā. Tato āmantayi satthā sāvake sāsane rate. Mārasenā abhikkantā te vijānātha bhikkhavo. Te ca ātappamakaruṃ sutvā buddhassa sāsanaṃ. Vītarāgehi pakkāmuṃ nesaṃ lomāpi iñjayuṃ. Sabbe vijitasaṅgāmā bhayātītā yasassino. Modanti saha bhūtehi sāvakā te janesutāti. Mahāsamayasuttaṃ niṭṭhitaṃ. Mahāsamayasuttaṃ āroccattha yā no rakkhatu. မဟာသမယသုတ် ဒေသနာတော်သည် ရောဂါကင်းရှင်း ကျန်းမာခြင်းအကျိုးငှာ။ မဟာသမယသုတ် ရွတ်ဆိုနာယူကြသည့် ကျွန်ုပ်တို့အား နေ့ညမသွေ စောင့်ရှောက်ပါစေတည်း။ Mahāsamayasuttaṃ maṅgalatthāya no rakkhatu. မဟာသမယသုတ် ဒေသနာတော်သည် ကောင်းခြင်းမင်္ဂလာ အဖျားဖျားတို့ ဖြစ်လာစေခြင်းအကျိုးငှာ။ မဟာသမယသို့ ရွတ်ဆိုနာယူကြသည့် ကျွန်ုပ်တို့အား နေ့ညမသွေ စောင့်ရှောက်ပါစေတည်း။ Mahāsamayasuttaṃ. Antarāyavipattimattanatthāya no rakkhatu. မဟာသမယသုတ် ဒေသနာတော်သည် တွင်းဘအန္တရာယ် အသွဲသွဲတို့ မငြိတွဲအောင် အန္တရာယ်ဟူသမျှကို ပယ်ပျောက်ခြင်းအကျိုးငှာ မဟာသမယသုတ် ရွတ်ဆိုနာယူကြသည့် ကျွန်ုပ်တို့အား နေ့ညမသွေ စောင့်ရှောက်ပါစေတည်း။ အကျွန်ုပ်တို့သည် နတ်ချစ်သုတ္တံဖြစ်သော မဟာသမယသုတ်ပါဠိတော်ကို ရွတ်ဖတ်လျက် တရားတော်ကို ပူဇော်ပါကုန်၏။ ဤသို့မှန်ကန်သော ဝစီသစ္စာစကားကို ဆိုရခြင်းကြောင့် အကျွန်ုပ်တို့၏ ကိုယ်တွင်းကိုယ်ပါး နှစ်ဌာနတို့၌၎င်း၊ ဤရိပ်သာတွင် ရိပ်သာပါ နှစ်ဌာနတို့၌၎င်း၊ ဤရပ်ကွက်တွင် ရပ်ကွက်ပါ နှစ်ဌာနတို့၌၎င်း၊ ဤမြို့တွင် မြို့ပါ နှစ်ဌာနတို့၌၎င်း၊ ကျွန်ုပ်တို့၏ လုပ်ငန်းတွင် လုပ်ငန်းပါ နှစ်ဌာနတို့၌၎င်း၊ ဘေးရန်ခပ်သိမ်း ကင်းပျောက်ငြိမ်း၍ ကိုယ်စိတ်နှစ်ဖြာ ကျန်းမာချမ်းသာလျက် သူတော်ကောင်းတရားတို့ကို ပွားများအားထုတ်နိုင်သူများ ဖြစ်ကြပါစေသာ။ မဟာသမယသုတ်ပါဠိတော်၌ပါကြသော နတ်နဂါးဂဠုန် အသုရဗြဟ္မာတို့ကို အမှူထား၍ ကြွင်းမဲ့ဥဿုံ အားလုံးကုန်သော သတ္တဝါတို့သည် ကိုယ်စိတ်နှစ်ဖြာ ချမ်းသာကြပါစေ။ ဆင်းရဲခပ်သိမ်းမှ ကင်းငြိမ်းလွတ်မြောက်ကြပါစေ။ ကောင်းကျိုးလိုရာဆန္ဒ ပြည့်ဝကြပါစေ။ အကျွန်ုပ်တို့သည် မိဘဆရာသမားများ၊ ပညာရှိသူတော်ကောင်းများ၊ အရိယာသူတော်စင်များ၊ မဟာသမယသုတ်ပါဠိတော်၌ပါကြသော နတ်နဂါးဂဠုန် အသုရဗြဟ္မာတို့ ပို့လွှတ်အပ်သည့် မေတ္တာဓာတ်ကိုလည်း အားထားကြည်ဖြူခံယူပါကုန်၏။ အကျွန်ုပ်တို့သည် နတ်ချစ်သုတ္တံဖြစ်သော မဟာသမယသုတ်ပါဠိတော်ကို ရွတ်ဖတ်ပူဇော်ရခြင်း ဓမ္မဒေသနာကုသိုလ်ဖို့ဘာဂကို မိဘဆရာသမားများက ဆွေမျိုးသားချင်းတို့အား၎င်း၊ အကျွန်ုပ်တို့ကို စောင့်သည့် ကိုယ်စောင့်နတ်နှင့်တကွ ပင့်ပိတ်သဖြင့် တရားနာလာရောက်ကြကုန်သော နတ်ပေါင်းတို့အား၎င်း၊ မဟာသမယသုတ်ပါဠိတော်၌ပါကြသော နတ်နဂါးဂဠုန် အသုရဗြဟ္မာတို့အား၎င်း၊ လောကစောင့်နတ်၊ သာသနာတော်စောင့်နတ်၊ ဘုရားစေတီစောင့်နတ်၊ သိကြားနတ်မင်း၊ မိုးနတ်မင်း၊ ယမမင်း အစရှိကုန်သော မြင်ရမမြင်ရသော သတ္တဝါများအား၎င်း၊ ဘဝသံသရာဆက်ဆက်မှ ဆွေမျိုးပေါက်ဖော်တော်စပ်ဖူးကုန်သော ဆွေဟောင်းမျိုးဟောင်း ဘိုးဟောင်းဘွားဟောင်း ဝိမာနိကပြိတ္တာပေါင်းတို့အား၎င်း၊ အထူးအားဖြင့် ဤရိပ်သာတွင်၌စောင့်ကြပ်နေကြကုန်သော နတ်မြတ်နတ်ကောင်းနတ်ပေါင်းတို့နှင့်တကွ ပုဂ္ဂိုလ်သူပုဂ္ဂိုလ်မြတ်အပေါင်းတို့အား၎င်း၊ ကုသိုလ်အမျှပေးဝေငှပါ၏။ ကုသိုလ်အမျှပေးဝေငှပါ၏။ သာဓုသာဓုဟု၍ ခေါ်ဆိုကြလျက် ကုသိုလ်အမျှယူကြပါကုန်လော။ အကျွန်ုပ်တို့သည်လည်း ကုသိုလ်ရှင်ကောင်းမှုရှင်သို့ ပြုလုပ်အားထုတ်ပေးဝေအပ်သော ကုသိုလ်ကောင်းမှုအဖို့ဘာဂကို ဝမ်းမြောက်နုမော်သာဓုခေါ်ကြပါကုန်၏။ ကုသိုလ်အမျှ အမျှ အမျှ ယူတော်မူကြပါကုန်လော။ သာဓု သာဓု သာဓု။ ကုသိုလ်အမျှ အမျှ အမျှ ယူတော်မူကြပါကုန်လော။ သာဓု သာဓု သာဓု။ ကုသိုလ်အမျှ အမျှ အမျှ ယူတော်မူကြပါကုန်လော။ သာဓု သာဓု သာဓု။ Dukkhappattā ca niddukkhā, bhayappattā ca nibbhayā, sokappattā ca nissokā, hontu sabbepi pāṇino. Dukkhappattā ဆင်းရဲခြင်းသို့ ရောက်နေကြကုန်သော sabbepi ကြွင်းမဲ့ဥဿုံ အလုံးစုံလည်းဖြစ်ကုန်သော pāṇino တိုင်းသူပြည်သား ကမ္ဘာသူကမ္ဘာသား သတ္တဝါများတို့သည် niddukkhā ca ဆင်းရဲဒုက္ခမှ ကင်းဝေးကြကုန်သည်လည်း hontu ဖြစ်ကြပါစေကုန်သတည်း။ Bhayappattā ကြောက်လန့်မအေး ဘေးနှင့်ရင်ဆိုင်တွေ့နေကြကုန်သော sabbepi ကြွင်းမဲ့ဥဿုံ အလုံးစုံလည်းဖြစ်ကုန်သော pāṇino တိုင်းသူပြည်သား ကမ္ဘာသူကမ္ဘာသား သတ္တဝါများတို့သည် nibbhayā ca ကြောက်လန့်ကင်းကွာ ဘေးဘယမရှိကြကုန်သည်လည်း hontu ဖြစ်ကြပါစေကုန်သတည်း။ Sokappattā စိုးရိမ်ကြောင့်ကြ ဗျာပါဒတို့ရောက်၍နေကြကုန်သော sabbepi ကြွင်းမဲ့ဥဿုံ အလုံးစုံလည်းဖြစ်ကုန်သော pāṇino တိုင်းသူပြည်သား ကမ္ဘာသူကမ္ဘာသား သတ္တဝါများတို့သည် nissokā ca ကြောင့်ကြမဲ့လျှင် စိုးရိမ်ခြင်းမရှိကြကုန်သည်လည်း hontu ဖြစ်ကြပါစေကုန်သတည်း။ Ettāvatā ca amhehi sambhataṃ puññasampadaṃ sabbe devānumodantu sabbasampattisiddhiyā. Ettāvatā သတ္တစေတနာ ဝေဖြာသန့်ရှင်း ညစ်ကြေးကင်း၍ ထိန်လင်းကျက်သရေ ငြိမ်သက်ငွေသို့ လက်ဝေစေကြောင်းဖြစ်သော ဤသုတ်ပါဠိတော်တရားတို့ကို ရွတ်ဖတ်ရွတ်သရဇယ်၍ မြတ်စွာဘုရားကို ပူဇော်ခြင်းဖြင့် Amhe ကျွန်ုပ်တို့သည် sabbasampattisiddhiyā အလုံးစုံသော စည်းစိမ်ချမ်းသာ ဘုန်းကျက်သရေတို့နှင့် ပြည့်စုံစေခြင်းငှာ sampadāṃ ကောင်းစွာ မပျက်စီးဘူးအပ်သော puññasampadaṃ ဖြူစင်သန့်ရှင်း ကုသိုလ်ကောင်းမှုတို့၏ ပြည့်စုံခြင်းကို sabbe ကြွင်းမဲ့ဥဿုံ အားလုံးကုန်သော devā စကြဝဠာ ဖြာဖြာမှ ကြွလာသောသော နတ်ဗြဟ္မာပေါင်းတို့သည် anumodantu ဝမ်းမြောက်နုမော သာဓုခေါ်နိုင်ကြပါစေကုန်သတည်း။ Dānaṃ dadantu saddhāya, sīlaṃ rakkhantu sabbadā, bhāvanābhiratā hontu, gacchantu devatāgatā. Dānaṃ ပေးကမ်းစွန့်ကြဲ နည်းများမဟူ အလှူဒါနကို saddhāya ရတနာသုံးတန် ကံကံရဲ့အကျိုးကို ယုံကြည်လျက် dadantu ဘဝဘောဂ တောင့်တမရှိ ပကတိ ဆင်ဖြူပေးလှူနိုင်ကြပါစေကုန်သတည်း။ Sabbadā နေ့ရောညဉ့်ပါ ဘယ်ခါမဆို sīlaṃ စာရိတ္တဝါရိတ္တ မြတ်သီလကို rakkhantu မကျိုးမပေါက်ရအောင် ထိန်းသိမ်းစောင့်ရှောက်နိုင်ကြပါစေကုန်သတည်း။ Bhāvanābhiratā သမထဝိပဿနာ ဘာဝနာ၌ ကောင်းစွာကြိုးပမ်းလျက် စည်ပင်မွေးလျော်ကြကုန်သည် hontu ဖြစ်ကြပါစေကုန်သတည်း။ Āgatā စကြဝဠာကမ္ဘာ လောကဓံအရပ်ရပ်မှ ဆိုက်ကပ်ညီညာရောက်လာကြကုန်သော devā နတ်ဗြဟ္မာပေါင်းတို့သည် gacchantu သာဓုနုမောဒနာ ဝမ်းမြောက်စွာလျှင် နှုတ်လျာသန်ညီ ပြုပြီးလဲပြီး မိမိတို့၏နေရာ ပျော်ဖွယ်ရာ ရိပ်ခန်း ဘုံဗိမာန်နန်းသို့ ကြွမြန်းတော်မူကြပါစေကုန်သတည်း။ Puññabhāgamīmaṃ saññaṃ samantaramakāyitaṃ, anumodantu santabbe medinī dhātusaṅkhike. Amhe အကျွန်ုပ်တို့သည် kāritaṃ စေတနာကို မြူသရာ ထူးပြင်စည်းမှု ပြုလုပ်အပ်သော imañca puññabhāgaṃ သုတ်ပါဠိတော်တို့ကို ရွတ်ဖတ်သရဇိပ်၍ မြတ်စွာဘုရား လေးစားကိုးရော ပူဇော်ခြင်းဟူသော ဤကုသိုလ်ကောင်းမှု၏ အဖို့ဆုကို၎င်း၊ aññañca puññabhāgaṃ ထိုမှတဖျား သင့်လျော်သောအခါ၌ ကောင်းစွာပြုစု ကုသိုလ်ကောင်းမှု၏ အဖို့ဆုကို၎င်း၊ sabbesaṃ လူနတ်ဗြဟ္မာ သတ္တဝါ မကြွင်း ခမင်းရောက်သော အလုံးစုံတို့အား samantarāma အညီအမျှရကြစေငှာ ပေးဝေငှပါကုန်၏။ Sabbe လူနတ်ဗြဟ္မာ သတ္တဝါ မကြွင်း ခမင်းရောက်သော အလုံးစုံတို့သည် taṃ puññabhāgaṃ အကျွန်ုပ်တို့ ပေးဝေအပ်သော ထိုကုသိုလ်ကောင်းမှု အဖို့ဆုကို anumodantu ဝမ်းမြောက်နုမော သာဓုခေါ်နိုင်ကြပါစေကုန်သတည်း။ Medinī ယူဇနာ 240,000 အထူရှိသော မဟာပထဝီမြေကြီးသည် amhākaṃ ကျွန်ုပ်တို့၏ saṅkhike ကာလရှည်လျား မိလျော်ညာလည်း ပြောကြားပါစေ သက်သေအရာ၌ ṭhātu အေးရင်ပခက် အိုထိန်စက်သို့ သွက်သွက်လှုပ်ခါ ထံဝင်သာဝဲ တည်လာ ရပ်တန့်ပါစေသတည်း။ သာဓု သာဓု သာဓု။ ဤသို့ပြုရာ မြတ်ပုညကို တည်ထမြစ်ခေါင် မြစ်မိုးတောင်ဦး မကကြူသာ ကျေးဇူးအရှင် မွေးမိခင်နှင့် ဖခင်တို့အား ရာညပါစေ အမျှဝေ၏။ မသွေနိစ္စ ဤကာယကို စောင့်ထားပေးလတ် ကိုယ်စောင့်နတ်လည်း မလတ်စေရ ပေးဝေငှာ၏။ မိတ္တဆွေညာ ဆရာသမား ဘိုးဘွားကစ ရာမရာဇာ ဒေဝါယက္ခ အိန္ဒပုမ္မာ အာဃာသနံ အထူးမှန်း၍ မပြတ်ပုည ကုသလကို ရကြပါစေ အမျှဝေ၏။ သဗ္ဗေ သတ္တာ သတ္တဝါဟု နာနာလောက အနန္တတွင် မပြတ်စင်ကာ သတ္တဝါသ ဘုံကိုးဝါနှင့် ဝိညာဏတ္ထိ တည်ရှိခုနှစ်ပါး များစွာအလုံးစုံ ဘုံ 31 ဖြစ်ဖြစ်သမျှ ဝေနေယအား အမျှကုသိုလ် ပေးဝေလို၏။ ထိုကုသလ ဤပုညကို အမျှရကြသည်ဖြစ်စေသော ဝါသုံးတရေ ဤမြေပန်သု သီလထူလဲ သက်သေအမှု၌ တည်စေသော အားလုံး ကြားကြသမျှ အမျှ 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 ယူတော်မူကြပါကုန်လော။ Sādhu, sādhu, sādhu. အားလုံး ကြားကြသမျှ အမျှ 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 ယူတော်မူကြပါကုန်လော။ Sādhu, sādhu, sādhu. အားလုံး ကြားကြသမျှ အမျှ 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 ယူတော်မူကြပါကုန်လော။ Sādhu, sādhu, sādhu. Bhikkhūnampi sāvakīnaṃ isipatana nāmake miṅgādāye dhammavaraṃ yantaṃ nibbānapāpakaṃ. Sahamati nāmakena mahābrahmena yācito catuddisaṃ pakāsanto lokanātho ādetayi.